ܝܫܘܥ ܡܫܝܚܐ ܡܪܝ، ܗܠܘܟ ܘܠܐ ܡܐܚܪܬ. ܝܐ ܐܘܒܪܐ ܪܚܝܡܐ، ܡܘܫܬܩ ܠܢ ܐܠܘܟ ܚܝܠܐ، ܗܠܘܟ ܘܠܐ ܡܐܚܪܬ. ܝܐ ܐܘܒܪܐ ܕܐܠܗܐ، ܦܝܫܠܗ ܪܘܚܝ ܚܝܠܐ ܨܗܝܬܐ ܐܠܘܟ، ܗܠܘܟ ܘܠܐ ܡܐܚܪܬ. ܒܒܗܪܐ ܕܝܘܡܐ ܘܒܚܫܟܐ ܕܠܝܠܐ، ܗܠܘܟ ܝܐ ܡܪܝ ܘܠܐ ܡܐܚܪܬ ܐܠܝ. ܒܠܒܘ̈ܬܐ ܕܐܢܫ̈ܐ ܕܟܐ ܝܢܐ ܡܣܘܟܪ̈ܐ، ܗܠܘܟ ܘܠܐ ܡܐܚܪܬ ܝܐ ܡܪܝ. ܒܙܘܩܩ̈ܐ ܘܒܐܘܪ̈ܚܬܐ ܘܒܒܝܬܘ̈ܬܐ، ܗܠܘܟ ܝܐ ܡܪܝ ܘܠܐ ܡܐܚܪܬ. ܒܕܝܪ̈ܐ ܘܒܥܕܬ̈ܐ ܘܒܟܠܗܝ ܡܚܠܬ، ܗܠܘܟ ܘܠܐ ܡܐܚܪܬ ܝܐ ܡܪܝ. ܐܝܟ ܐܢܫ̈ܐ ܕܠܝܬܢ ܡܢ ܕܟܐ ܙܝܪܗܢ، ܘܐܢܫ̈ܐ ܕܟܐ ܝܢܐ ܬܪܝܟܐ ܠܐܘܪ̈ܚܬܐ، ܘܐܢܫ̈ܐ ܦܘܩܪ̈ܐ ܘܠܝܬܢ ܡܢ ܕܡܘܟܠܗܢ، ܗܠܘܟ ܝܐ ܡܪܝ ܘܠܐ ܡܐܚܪܬ. ܒܒܝܬܘ̈ܬܐ ܕܐܪ̈ܡܠܝܬܐ ܘܕܝܬܘܡ̈ܐ ܘܕܦܘܩܪ̈ܐ، ܗܠܘܟ ܝܐ ܡܪܝ ܘܠܐ ܡܐܚܪܬ. ܒܒܝܬܘ̈ܬܐ ܕܟܠ ܡܢ ܕܟܐ ܝܠܗ ܚܙܝܢܐ ܘܒܚܣܬܐ، ܘܒܒܝܬܘ̈ܬܐ ܕܐܢܝ ܪܒܐ، ܗܠܘܟ ܝܐ ܡܪܝ ܘܠܐ ܡܐܚܪܬ. ܐܗܝ ܕܝܬ ܝܐ ܡܪܝ ܐܘܐ ܐܘܒܪܐ ܙܥܘܪܐ ܪܚܝܡܐ، ܐܗܝ ܕܝܬ ܡܚܠܨܢܐ ܕܥܠܡܐ، ܐܗܝ ܕܝܬ ܒܗܪܐ ܕܡܢܗ ܘܡܢ خلاله ܦܝܫܠܗ ܡܒܘܕܠܐ ܚܫܟܐ ܕܠܒܘ̈ܬܢ. ܐܗܝ ܕܝܬ ܝܐ ܡܪܝ أمل ܘرجاء ܕܝܕܢ، ܕܟܐ ܢܛܪܚ ܠܘܟ ܐܓܘ ܒܐܢܝ ܝܘܡܬ̈ܐ ܒܪ̈ܝܟܐ ܕܘܠܕܬܘܟ ܝܐ ܡܪܝ. ܝܐ ܡܪܝ، ܐܗܝ ܕܝܬ ܡܢ ܕܟܐ ܓܦܪܬ ܚܛܝܬ̈ܢ ܘܚܛܝܬ̈ܐ ܕܟܠ ܐܢܫܐ ܨܠܡܐ ܕܐܕܝ ܐܪܥܐ. ܐܗܝ ܕܝܬ ܦܨܚܘܬܐ ܚܕܠܝ ܘܕܚܕܠܢ ܘܕܟܠܗ ܐܪܥܐ ܝܐ ܡܪܝ، ܐܗܝ ܕܝܬ ܦܨܚܘܬܢ. ܒܐܕܐ ܡܘܠܕܘܟ ܝܐ ܡܪܝ، ܒܕ ܝܠܕܚ ܗܡ ܐܚܢܝ ܘܡܓܕܚ ܘܡܓܕܝ ܪ̈ܘܚܬܢ. ܝܐ ܒܪ ܕܐܠܗܐ، ܐܗܝ ܕܐܠܗܐ ܝܬ ܘܦܝܫܠܘܟ ܐܢܫܐ، ܕܫܒܩܬ ܠܢ ܐܚܢܝ ܐܢܫ̈ܐ ܕܦܝܫܚ ܡܐܟ ܐܠܗܐ. ܗܠܘܟ ܝܐ ܡܪܝ ܘܠܐ ܡܐܚܪܬ ܐܠܢ، ܟܝܚ ܢܛܪܚ ܟܠܝܠܢ ܐܢܝ ܝܘܡܬ̈ܐ ܒܪ̈ܝܟܐ. ܐܚܢܝ ܘܐܡܢ ܡܪܝܡ ܘܡܪܝ ܝܘܣܦ، ܟܠܝܠܢ ܟܝܚ ܢܛܪܚ ܠܘܟ ܒܐܕܝ ܐܪܥܐ ܕܝܕܢ، ܟܝܚ ܢܛܪܚ ܠܘܟ ܝܐ ܡܪܝ، ܠܐ ܡܐܚܪܬ ܐܠܢ. سلام في وسطنا عظيم. ܫܠܡܐ ܠܘܟܘܢ ܚܙܝܢ̈ܐ ܪ̈ܚܝܡܐ. ܫܠܡܐ ܡܠܝܐ ܡܪܚܡܘܬܐ ܡܫܕܪܚ ܚܕܠܟܘܢ ܡܣܬܘܕܝܘ ܕܝܕܢ ܡܒܓܕܝܕܐ، ܡܕܫܬܐ ܕܢܝܢܘܐ، ܡقناة العراقية السريانية. ܫܠܡܐ ܠܘܟܘܢ ܒܬ ܐܡܪܚܘܢ، ܘܒܫܡܐ ܕܡܪܢ ܒܬ ܡܫܕܪܚ ܫܠܡܢ. ܡܪܢ ܝܫܘܥ ܡܫܝܚܐ ܕܫܬܝܪܐ ܡܫܡܗ ܘܡܓܘܣܕ ܠܗ ܡܪܘܚܐ ܕܩܘܕܫܐ ܒܟܣܐ ܕܐܡܢ ܡܪܝܡ ܥܕܪܐ. ܐܓܘ ܟܝܚ ܦܨܝܚܐ ܚܝܠܐ، ܘܐܚܢܝ ܡܚܬܦܠܚ ܒܥܐܕܐ ܕܒܝܠܕܐ ܩܕܝܫܐ. ܒܬ ܐܡܪܢ ܚܕܠܟܘܢ ܥܐܕܐ ܒܪܝܟܐ، ܘܟܠ ܫܢܬܐ ܡܥܝܕܝܬܘܢ ܦܨܚܘܬܐ، ܗܘܐ ܠܗ ܡܪܢ، ܗܠܠܘܝܐ. ܐܓܘ ضيوف ܕܝܕܢ ܐܢܗܐ ܝܢܐ ܚܬܢ ܐܙܗܪ ܥܙܝܙܬܐ ܘܐܚܘܢܢ ܥܙܝܙܐ ܕܝܠܢ. ܒܫܝܢܐ ܒܓܘܟܘܢ ܘܒܫܠܡܐ ܐܓܘ ܒܐܕܝ ܚܠܩܬܐ ܚܕܬܐ ܡܢ برنامج ܕܝܕܢ ܣܗܪܝܐ. ܐܓܘ ܐܚܢܝ ܟܝܚ ܓܡܝܥܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. أكيداً حتى ܕܡܚܟܚ عن ܥܐܕܐ ܕܒܝܠܕܐ، ܘܕܡܚܟܚ ܡܐ ܟܐ ܝܗܒܠ ܠܢ ܥܐܕܐ ܕܒܝܠܕܐ. ܘܐܓܘ ܟܠ ܚܕ ܡܢܢ ܐܝܬܠܗ ܚܕܐ طريقة ܒܥܝܫܐ ܕܥܐܕܐ ܕܒܝܠܕܐ. ܘܚܝܠܐ ܢܩܠܬܐ ܐܚܢܝ ممكن ܕܗܘܝ ܠܢ رسائل ܕܡܡܛܚܢ ܕܐܢܫ̈ܐ ܐܚܪ̈ܢܐ من خلال ܥܐܕܐ ܕܒܝܠܕܐ. ܓܘ ܡܪܢ ܝܫܘܥ ܡܫܝܚܐ ܟܡ ܚܟܐ ܡܢܢ ܟܠ ܚܕ. ܘܐܬܝܬܐ ܕܡܪܢ ܒܐܕܝ مغارة، ܒܐܕܝ ܕܘܟܬܐ، ܘܗܘ ܕܟܝܠܗ ܕܪܝܐ ܒܐܘܪܐ، أكيد ܟܐ ܝܗܒܠ ܠܢ ܚܝܠܐ ܡܢܕܝܢ̈ܐ ܟܬܝܪ̈ܐ ܕܚܝ̈ܐ ܕܝܕܢ، ܕܕܪܘܚ ܒܗܝܡܢܘܬܐ، ܘܕܬܗܘܚ ܐܚܢܝ دائماً ܡܠܝ ܚܝܠܐ ܘܡܠܝ ܪܚܡܘܬܐ ܘܡܠܝ تواضع حتى ܕܬܗܘܝ ܒܢ، ܕܬܗܘܚ ܡܟܝܟ̈ܐ ܡܚܘܬܗ. ܚܬܢ ܐܙܗܪ، ܐܓܘ ܟܐ ܥܓܒ ܠܝ ܡܒܩܪܢ ܝܟ سؤال، ܐܗܘ ܕܟܝܠܗ ܡܐ ܓܥܢܚ ܕܠܟ ܐܓܘ ܥܐܕܐ ܕܒܝܠܕܐ، ܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܐܒܘܢܐ، ܒܫܝܢܐ ܒܓܘܟ ܐܒܘܢܐ، وشكراً ܕܚܕܠܘܟ. ܝܐ ܒܫܝܢܐ ܒܓܘܟ. ܒܫܝܢܐ ܒܓܘܟ. ܐܒܘܢܐ، أكيد ܥܐܕܐ ܕܒܝܠܕܐ، ܝܥܢܝ ܟܠ ܐܢܫܐ ܐܝܬܠܗ ܚܕܐ فلسفة خاصة ܒܓܘܗ، فاهم ܠܗ بطريقة ܕܗ. بالنسبة ܐܠܝ ܥܐܕܐ ܕܒܝܠܕܐ ܐܗܘ ܝܠܗ حياة ܚܕܬܐ، بداية ܚܕܬܐ. ܐܕܐ ܛܦܠܐ ܕܐܬܐ ܠܗ ܒܐܕܝ مغارة، ܐܕܝ مغارة حقيرة ܘܒܝܢܬ ܐܢܝ حيوانات، ܘܐܡܗ ܚܘܒܒܗ ܪܩܐ حتى ܕܡܬܐ ܠܗ ܒܐܕܝ ܕܘܟܬܐ. أكيد ܐܗܐ ܐܝܒܗ رسالة ܕܚܕܠܢ إنه ܐܚܢܝ لازم ܬܗܘܚ، كان ܡܠܟܐ ܘܒܪܐ ܕܡܠܟܐ ܐܬܐ ܠܗ ܒܗܕܟ ܕܘܟܬܐ. فكيف الحال ܐܚܢܝ ܐܢܫ̈ܐ؟ لازم ܐܚܢܝ ܕܫܬܐܪܚ ܠܗܕܐ تواضع، ܬܗܘܚ ܐܚܘܬܗ. رسالته ܐܗܘ رسالة ܕمحبة ܝܠܗ وعطاء ܝܠܗ ومسامحة. ܟܠ مغارة، ܟܠ جزء ܡܢ مغارة ܟܐ ܝܗܒܠ ܠܢ ܚܕܐ رسالة محددة. ܐܢܐ شخصياً ܟܦܗܡܢ ܡܢܗ إنه ܐܢܐ لازم دائماً ܬܗܘܝܢ متواضعة، ܬܗܘܝܢ محبة، ܬܗܘܝܢ معطاءة، ܒܕܝܢ حياة ܚܕܬܐ. ܟܠ ولادة، ܟܠ ܫܢܬܐ ܐܢܐ بالنسبة ܐܠܝ، أكيد خلال ܕܐܕܝ ܫܢܬܐ ܐܝܬܠܘܟ أخطاء ܒحياتܘܟ، ܐܝܬܠܘܟ زلات ܒحياتܘܟ. ܐܕܝ ܐܠܗܐ ܓܪܚܡ ܠܝ إنه ܟܡ ܝܗܒܠ ܠܝ ܐܕܝ بداية، إنه ܐܢܐ ܐܝܒܝ ܕܒܕܝܢ من جديد. ܬܗܘܝܢ ܐܙܗܪ ܚܕܬܐ، ܐܙܗܪ ܢܫܝܢ زلات ܕܝܕܝ، ܕܒܕܝܢ حياة ܚܕܬܐ، ܬܗܘܝ ܠܝ ܠܒܐ ܪܒܐ ܕܡܣܡܚܢ، ܠܒܐ ܪܒܐ ܕܪܚܡܢ، حتى ܡܢ ܕܟܪܗ ܠܝ، حتى ܡܢ ܕܠܐ ܝܠܗ ܒܫ ܡܢܝ، ܠܐ ܒܣ ܡܢ ܕܟܝܠܗ ܒܫ ܡܢܢ. ܐܕܐ ܛܦܠܐ وجوه ܕܗ بحياتي ܐܢܐ ܟܠ ܫܢܬܐ ܐܝܬܠܗ ܚܝܠܐ معاني. ܘܓܥܝܫܝ حقيقة ܢܩܠܬܐ ܐܡܕ ܟܘܢ ܚܙܝܢܬܐ ܓܥܝܫܢ فرح ܕܝܕܗ بطريقة ثانية ܐܕܝ. ܐܝ طريقتي ܓܥܝܫܝ ܡܢܫܝ. ܠܐ ܓܥܝܫܝ فرح خاص ܒܪܩܕܐ ܘܒܘܢܣܐ ܘܒܐܝܠܢܐ ܘܒܠܒܫܬܐ ܚܬܪܬܐ. ܠܐ، ܐܕܐ ܛܦܠܐ ܓܡܘܠܦ ܠܝ إنه ܐܢܐ ܐܝܬ ܐܢܫ̈ܐ محتاجة ܐܢܐ ܕܡܦܨܚܝܗܝ. ܠܐ ܬܦܨܚ، ܐܕܝ ܦܨܚܘܬܐ ܐܝ ܓܡܙܝܕܐ ܠܝ ܦܨܚܘܬܐ ܒܘܫ ܚܝܠܐ. ܐܝܬ ܐܢܫ̈ܐ محتاجين ܚܠܐ ܟܝܗܒܝܗܝ، ܐܝܬ ܐܢܫ̈ܐ محتاجين تعزية ܟܡܥܙܝܗܝ. ܐܝܬ ܐܢܫ̈ܐ محتاجين ܠܒܫܬܐ ܐܢܐ ܓܠܘܫܢ ܐܦܚܡ ܡܐ ܕܐܝܬ، ܒܣ ܐܢܐ ܟܙܠ ܝܠܗ ܚܙܝ ܚܙܢܐ، ܐܕܐ ܛܦܠܐ ܝܠܗ ܠܓܦܐ ܕܡܬܠܐ طفل فقير، ܠܐ ܒܬ ܝܗܒܠ ܗܝܟ ܡܢܕܝ. ܡܫܝܚܐ ܟܡܫܕܝܪܢ، ܠܐ ܐܚܢܝ ܟܙܠܢ. ܐܕܐ ܛܦܠܐ ܐܗܘ ܟܕܦܥ ܠܢ ܕܥܒܕܚ ܐܕܐ ܡܢܕܝ. ܚܬܐ ܐܙܗܪ، ܬܘܢܝܬܐ ܕܟܡܐܡܪܬܢ، ܝܥܢܝ، ܚܝܠܐ ܬܘܢܝܬܐ ܟܬܝܪܐ ܝܢܐ، ܘܐܦܢ ܚܕ معنى ܚܝܠ ܪܒܐ. ܡܐ ܕܟܡܓܕܒ ܠܝ ܒܐܕܝ ܬܘܢܝܬܐ ܐܡܝܪܚ إنه ܐܚܢܝ لازم ܬܗܘܚ ܡܟܝܟ̈ܐ ܚܝܠܐ، ܬܗܘܚ متواضعين. ܐܝܒܗ ܕܡܦܣܪܬ ܠܝ إنه ܐܓܘ ܕܐܟܝ ܐܢܐ، ܐܗܬ، ܕܝܠܢ، ܐܝ ܚܕ ܕܟܝܠܗ ܟܫܡܥ ܠܢ ܘܚܙܐ ܠܢ ܐܓܘ، ܕܐܟܝ ܒܬ ܥܝܫ ܐܕܝ ܡܟܝܟܘܬܐ ܩܡܝ ܐܢܫ̈ܐ ܕܒܝܬܗ، ܩܡܝ ܚܒܪ̈ܘܬܗ، ܩܡܝ مجتمع ܕܝܕܗ، ܩܡܝ ܐܢܫ̈ܐ ܕܠܐ ܟܝܕܥܝ ܠܗ ܕܡܪܢ ܝܫܘܥ ܡܫܝܚܐ. ܕܐܟܝ ܒܬ ܗܝܒܢ ܒܝܢܟܢ إنه ܐܠܗܐ ܕܝܕܢ ܐܗܘ ܝܠܗ ܐܠܗܐ ܡܟܝܟܐ، ܘܕܐܟܝ ܡܡܛܚ ܠܗ ܐܕܐ ܐܠܗܐ ܕܐܢܝ ܐܢܫ̈ܐ. أكيد ܐܒܘܢܐ، ܐܒܘܢܐ ܐܗܝ أصلاً ܒܫܪܬܢ ܐܗܝ كمسيحيين، ܐܗܝ ܐܕܝ ܝܠܗ، ܐܗܝ ܠܐ ܝܠܗ ܩܪܝܐ ܕإنجيل، ܐܗܝ ܠܐ ܝܠܗ رسالتنا، ܐܢܐ ܕܐܟܝ ܡܨܪܦܢ ܡܢܫ̈ܐ حتى ܕܡܬܒܬܢ ܗܕܐ ܡܫܝܚܐ، ܗܕܐ ܡܫܝܚܐ ܕܟܝܕܥܝ ܐܢܐ ܕܐܟܝ ܫܪܚܝ ܕܐܢܫ̈ܐ، ܐܢܐ ܠܐ ܟܒܥܢ ܕܩܪܐ إنجيل، ܐܢܐ ܟܒܥܢ ܕܝܕܥ ܡܫܝܚܐ ܡܢ خلالي ܐܢܐ. ܐܡ ܕܡܨܪܦܢ ܡܢܗ بطريقة ܐܚܪܬܐ، ܐܡ ܕܗܘܢ إنسانة متواضعة، ܐܡ ܕܚܕܡܝ، ܐܡ ܕܡܣܥܕܝ، ܐܡ ܕܠܐ ܡܟܒܪܢ، ܐܡ ܕܠܐ ܡܓܝܪܝ مال، ܐܡ ܕܠܐ ܡܓܝܪܐ ܠܝ سلطة، ܐܡ ܕܠܐ ܡܓܝܪܝ ܚܝܠܐ ܡܢܕܝܢ̈ܐ بحياة، ܟܡܓܝܪܝ ܐܢܫ̈ܐ. ܒܗܕܝ طريقة ܐܝܒܝ ܐܢܐ ܕܡܒܝܢܢ ܡܫܝܚܐ ܒܗܕܝ ܨܘܪܬܐ ܐܚܪܬܐ. صح، ܝܥܢܝ ܐܗܘ حتى ܒܟܬܒܐ ܩܕܝܫܐ ܟܐܡܪ إنه بأعمال ܕܝܘܟܘܢ الصالحة، ܕܟܐ ܝܢܐ ܫܦܝܪ̈ܐ، ܐܢܫ̈ܐ ܒܬ ܝܕܥܝܘܟܘܢ. ܐܝܒܝ ܬܝܘܐ ܚܕܐ خبرة، ܐܢܐ ܥܫܬܝ بمنطقة، ܝܥܢܝ ܒܝܢܬ ܡܫܠܡܢ̈ܐ. فܐܝܬ ܗܘܐ ܠܢ ܣܘܪ̈ܝܐ ܚܝܠܐ ܡܢܢ، ܟܡܝ ܗܘܐ ܠܝ أزهار، ܐܢܬ الوحيدة ܕܠܐ ܓܠܘܫܐ ܕܨܠܝܒܐ. ܟܡܪ ܐܢܐ ܐܝܬ ܠܝ، ܝܥܢܝ ܐܝܬ ܠܝ سبب ܕܠܐ ܓܠܘܫܐ ܨܠܝܒܐ، إنه ܐܢܐ ܐܕܐ ܨܠܝܒܐ ܟܒܥܢ ܕܚܙܐ ܠܗ بتصرفاتي، وليس ܒܗܕܐ ܨܠܝܒܐ ܕܟܐ ܝܢ ܠܒܫܬܐ ܐܢܐ. لأن ܨܠܝܒܐ ܐܗܘ مجرد حديدة ܝܠܗ ܐܘ خشبة ܝܠܗ. ܐܕܝ ܠܐ ܓܥܢܝܐ ܡܢܕܝ ܕܐ مقابل، قد ما ܕܓܥܢܝܐ ܐܢܐ ܡܢ ܟܡܨܪܦܢ ܡܢܗ. فܗܘ ܠܢ ܚܕܐ فكرة ܐܚܪܬܐ، ܗܘ ܠܢ ܚܕܐ خبرة ܐܚܪܬܐ. ܟܡܝ ܗܘܐ ܠܝ ܐܝ ܐܢܬ ܟܡܒܝܢܬ، ܐܢܬ تبينين ܐܢܬ مسيحية من تصرفاتك. فܐܕܝ ܐܗܝ ܕܟܐ ܟܡܒܫܪܬ ܒܡܢܕܝ ܐܚܪܬܐ ܕܡܫܝܚܐ، ܒܨܘܪܬܐ ܐܚܪܬܐ ܕܟܐ ܝܠܗ ܒܡܫܝܚܐ. أكيد ܚܝܠܐ ܢܩܠܬܐ مطلوبة ܡܢܢ ܕܡܒܫܪܚ بطرق ܚܝܠܐ. ممكن طريقة مباشرة، من خلال إنه ܐܚܢܝ ܕܡܚܟܚ، ܕܡܟܪܙܚ. ممكن ܚܪܬܐ طريقة بعمل ܕܝܕܝ، ܒܪܚܡܘܬܝ، ܕܐܟܝ ܒܬ ܥܟܣܢ ܗܕܟ ܨܘܪܬܐ ܕܡܪܢ ܝܫܘܥ ܡܫܝܚܐ ܕܐܟܝ ܡܫܘܘܝ، إنه كان ܟܐ بحاجة إنه ܐܢܐ ܒܬ ܗܘܢ ܡܢܗܢ، ܒܬ ܗܘܢ ܣܡܝܚܐ ܡܢܗܢ، ܕܣܢܕܝ ܠܝ ܘܣܢܕܢܝ ܗܢ. ܘܒܫܘܠܐ مثال الصالح ܕܐܟܝ ܕܐܡܝܪܚ إنه ܓܘ ܐܚܢܝ ܚܝܠܐ ܝܘܚ ܣܢܝܩܐ ܕܗܘܚ ܒܫܘܠܐ ܕܝܕܢ، ܟܐ ܝܘܚ ܗܕܐ مثال صالح. ܚܝܬ ܚܬܐ أزهار ܠܗܕܝ مداخلة ܐܚܪܬܐ. ܒܙܠܢ ܕܝܠܢ، ܕܝܠܢ ܐܗܝ ܕܟܓܘܢܩܐ ܚܕܝܕܝܐ، ممكن ܐܝܒܢ ܕܐܡܪܚ ܠܐ ܝܬ ܥܝܫܐ ܒܒܓܕܝܕܐ ܚܝܠܐ، لأنه ܚܝܠܐ ܡܢ ܥܘܡܪܘܟ ܟܐ ܩܨܝܚ بخارج، ܘܐܗܝ ܕܟܐ ܐܬܝܐ ܡܢ ܐܘܣܬܪܠܝܐ. ܕܝܠܢ، ܐܓܘ ܡܐ ܓܥܢܝ ܝܠܗ ܚܕܐ ܠܘܟ ܡܘܠܕܐ ܕܡܪܢ، ܐܓܘ ܐܗܝ ܕܟܐ شاب، 18، 19 ܫܢ̈ܐ، 20 ܫܢ̈ܐ، ܡܐ ܓܥܢܝ ܕܗܕܟ عمر ܥܐܕܐ ܕܒܝܠܕܐ؟ ܒܫܝܢܐ ܐܒܘܢܐ. ܐܢܐ ܓܥܢܝ ܠܝ ܐܝܒܝ ܕܡܓܘܒܢ ܝܘܚ ܡܬܬܐ صفحة. ܡܕܕܝ ܩܕܡܝܬܐ ܕܐܟܝ ܕܐܡܝܪܐ ܚܠܬܝ أزهار إنه تجديد ܝܠܗ ܕܚܕܠܢ، ܚܫܠܢ ܟܐܬܚ الحياة ܚܕܬܐ، ܐܝܬܠܢ ܫܥܬܐ ܚܕܬܐ ܟܠܗ ܩܡܢ، ܐܝܒܢ ܕܡܨܪܦܚ ܒܓܘܗ بطريقة ܕܟܐ ܒܥܝ ܠܢ ܐܠܗܐ. ܕܡܓܝܪܚ ܡܢܕܝܢ̈ܐ ܥܬܝܩ̈ܐ ܕܟܐ ܚܘܝܬܢ غلط ܒܡܓܕܚܢ ܒܗܕܝ ܫܥܬܐ. ووقت التأمل ܝܠܗ ܗܡ. ܡܢ ܕܐܕܝ صفحة ܐܚܪܬܐ ܐܢܐ ܐܝܕܐ ܚܙܝܢܝ وقت ܕمجتمع ܕܢܫܘܬܝ ܘܬܗܘܢ ܗܘܝܐ ܓܪܝܒ ܕܝܕܝ على مود ܕܡܚܬܦܠܚ ܒܚܕܕܐ ܘܕܡܫܪܟܚ محبة ܒܝܢܬܢ. نعم. إنه ممكن ܐܗܝ ܕܟܐ شاب ܩܝ ܓܝܠܬ إنه لازم ܬܗܘܬ ܒܢܫܘܬܘܟ ܒܐܕܐ ܝܘܡܐ. ممكن ܫܡܥܚ ܚܕܐ خبرة ܙܥܘܪܬܐ، إنه ܐܗܝ ܕܣܢܝܩܐ ܝܬ ܬܗܘܬ ܒܢܫܘܬܘܟ ܒܐܕܐ ܝܘܡܐ، ܐܡ ܐܝܬ مثلا بحياتܘܟ ܬܡܐ بغربة، إنه ܐܗܝ ܕܟܐ ܗܘܬ ܪܚܘܩܐ ممكن ܚܝܠܐ ܡܢ ܢܩܠܬܐ عن ܢܫܘܬܘܟ، ممكن وقت ܕܫܘܠܐ ووقت ܕܕܪܙܐ ܘܐܗܝ ܕܛܠܒܐ بجامعة، بعدين ܟܙܠܘܟ ܟܡ ܫܓܠܬ ܕܕܥܪܬ ܠܒܝܬܐ، ممكن ܠܐ ܚܙܬ ܢܫܘܬܘܟ ܟܐ ܛܘܝ ܩܝܡܬ ثاني ܝܘܡܐ، ܟܙܠܘܟ ܗܕܟ. ممكن ܡܫܪܟܬ ܠܢ ܐܕܝ خبرة كان ܟܐܝܒܘܟ؟ ܐܝ، ܐܢܝ 10 ܫܢ̈ܐ ممكن 9 ܠܐ ܝܘܢ ܐܬܝܐ ܒܥܐܕܐ ܕܒܝܠܕܐ ܠܐܟܐ ܠܒܓܕܝܕܐ. 2014 ܐܚܪ ܚܕ. ܦܐ ܬܡܐ بغربة ܥܐܕܐ ܠܐ ܝܠܗ ܡܐܟ ܐܟܐ، ܠܐ ܝܠܗ ܒܣܝܡܐ ܡܐܟ ܒܓܕܝܕܐ. ܠܝܬ ܐܕܝ ناحية ܕمجتمع وعائلة. ܢܫܘܬܐ ܓܡܝܥܐ. ܐܝܬܠܢ ܢܫܘܬܐ، ܐܝܬܠܢ ܥܡܘܬܐ، ܐܬܬܐ، ܟܠ ܐܢܝ ܡܢܕܝܢ̈ܐ، ܘܚܙܚ ܒܘܩܬܐ ܕܥܐܕܐ. ܒܣ ܝܘܡܬܐ ܕܥܐܕܐ ܚܝܠܐ ܝܢܐ ܘܠܐ ܟܡܐ ܠܗ ܐܢܫ̈ܐ ܕܟܐ ܕܐܟܝ ܬܡܐ. ܐܚܪܢܐ ܡܢܕܝ، ܒܘܪܒܙܐ ܝܘܚ ܬܡܐ. ممكن ܙܠܢ ܚܙܚ ܚܕܕܐ، ܒܣ ܟܡܠܝܚ ܚܝܠܐ وقت ܒܚܒܘܪܐ ܘܪܬܘܒܐ ܘܥܒܕܐ ܕܡܢܕܝܢ̈ܐ ܘسياقة بسيارة. نعم. ܠܐ ܟܨܪܦܚ ܚܝܠܐ وقت ܬܝܒܐ ܡܚܕܕܐ. ܕܐܟܝ ܕܟܐ ܗܘܚ ܐܟܐ ܒܒܓܕܝܕܐ. ܐܟܐ ܡܢܕܝ ܟܐ ܥܓܒ ܠܝ، ܟܙܠܢ ܟܪܚܫܚ 5 دقايق ܡܛܚ ܠܢܫܘܬܢ. ܟܪܚܫܚ 5 دقايق ܡܛܚ ܠܢܫܘܬܢ ܒܘܫ ܚܝܠܐ ܐܚܪܢܐ. ܘܗܕܟ ܟܠܝܢ ܠܝܡܐ ܠܚܕܕܐ ܝܘܚ. ܚܙܬ ܥܕܬܐ ܘܕܟܘܬܐ ܡܙܝܢܐ ܟܠܝܗܝ، لأنه ܟܠܝܢ ܟܐ ܡܚܬܦܠܚ ܒܚܕܕܐ. ܒܣ ܬܡܐ ܠܐ. ܘܐܢܐ ܐܝܬ ܗܘܐ ܫܢ̈ܐ ܘܒܥܐܕܐ ܐܢܐ ܟܐ ܝܢ ܗܘܐ مثلا ܟܡܫܓܠܢ، ܐܘ ܟܐ ܝܢ ܗܘܐ ܩܪܢ، ܐܘ ܟܐ ܝܢ ܗܘܐ ܟܥܒܕܢ ܐܚܪܢܐ ܡܢܕܝܢ̈ܐ، ܠܐ ܝܢ ܗܘܐ ܟܡܚܬܦܠܢ. نعم. أكيد ܥܐܕܐ ܕܒܝܠܕܐ ܓܥܢܝ ܠܘܟ ܚܕ ܡܢܕܝ خاص ܚܕܠܘܟ. ܕܐܟܝ ܒܬ ܗܘܐ علاقتܢ ܥܡ ܡܪܢ ܝܫܘܥ ܡܫܝܚܐ، مثلا ܒܐܕܐ ܥܐܕܐ ܕܒܝܠܕܐ، ܐܗܠ ܓܡܘܠܦ ܠܘܟ ܡܢܕܝ معين ܐܘ ܟܝܗܒܠ ܠܘܟ ܚܕܐ رسالة معينة ܥܐܕܐ ܕܒܝܠܕܐ؟ ܐܝܗ، ܐܢܐ ܐܕܐ وقت ܟܥܓܒ ܠܝ وقته، لأنه نهاية ܫܢܬܐ ܝܠܗ. ܒܕ ܪܒܛܢ ܝܠܗ ܡܕܝܢ ܘܟܡܢ ܗܝܓܗ، ܐܡܐ ܕܚܙܚ عائلتܢ ܕܟܐ ܗܘܝ ܚܕ ܢܘܐ ܒܘܫ ܪܚܘܩܐ، ممكن ܢܩܠܬܐ ܠܐ ܚܙܚ ܒܣ ܒܐܕܐ وقت، ܐܘ قسم من أصدقاء ܠܐ ܚܙܚ ܒܣ ܒܐܕܐ وقت. ܐܡܐ ܕܚܙܚ ܟܡ ܒܩܪܝ ܠܢ ܕܐܟܝ ܝܘܬ. ܐܡܐ ܕܠܐ ܝܢܐ ܚܙܝܘܟ ܟܠܗ ܫܢܬܐ. نعم. ܦܒܕ ܟܡ ܦܟܪܬ ܕܐܟܝ ܝܘܢ ܥܒܕܝ ܫܢܬܐ، ܡܐ ܥܒܕ ܠܝ ܒܟܠ ܐܕܝ ܡܪܢ ܝܫܘܥ ܡܫܝܚܐ ܟܐ ܐܡܪ ܠܢ ܕܐܟܝ ܝܘܬ. ܐܝܗ. ܥܫܬ ܐܝܕܘܟ، ܐܝܗ. ܥܫܬ ܐܝܕܘܟ، نعم. ܦܐܕܐ وقت التأمل ܝܠܗ ܚܝܠܐ ܐܢܐ ܠܓܒܝ ܚܙܝܢܝ، ܟܡ ܦܟܪܚ ܕܐܟܝ ܝܘܚ ܥܝܫܐ مع ܡܪܢ ܝܫܘܥ ܡܫܝܚܐ ومع عائلتن ومع ܪܘܚܢ، ܐܡܐ ܕܟܡ ܨܠܚ ܗܡ. نعم، ܐܚܘܢܐ ܕܝܠܢ، ܐܢܐ ܝܥܢܝ ܟܫܟܪܢ ܝܘܟ ܠܐܬܝ مداخلتܘܟ، ܕܟܐ ܝܠܗ خبرة رائعة، ܟܡܐ ܐܬܬ ܠܗ ܠܒܠܝ ܚܕܐ فكرة ܟܝܢ ܗܘܐ ܟܥܒܕܢ ܚܝܠܐ من رياضات روحية ܒܓܘܗ، ܕܐ شبيبات ܘܕܐ أخويات، إنه ܟܐ ܡܢܝܢ، ܡܐ ܝܠܗ ܥܐܕܐ ܕܒܝܠܕܐ. ܥܐܕܐ ܕܒܝܠܕܐ ܚܝܠܐ ܟܐ ܐܡܪܝ إنه ܡܪܢ ܝܫܘܥ ܡܫܝܚܐ ܡܓܘܣܕ ܠܗ، وبعدين ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܕܝܗܒܠ ܠܢ ܦܨܚܘܬܐ، وبعدين ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܟܡ ܚܠܨ ܠܢ، وبعدين ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܟܙܗܪܢ، بعدين هل ܕܡܛܝ ܠܢ جواب نهائي إنه ممكن ܕܗܘܐ ܚܕܐ خبرة ܚܝܠܐ رائعة من خلال ܡܐ ܕܓܥܫ ܠܝ ܡܢ ܡܫܝܚܐ ܐܢܐ ܟܠ ܐܝܐ ܫܢܬܐ ܕܦܬ ܠܗ، إنه ܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܐܝܒܝ ܕܬܝܒܢܝܐ، ܒܬܝܬܘܢܝܬܐ. ܡܪܢ ܐܬܐ ܠܗ ܟܡܦܬܩܕ ܠܢ، ܝܥܢܝ ܡܪܢ ܟܠ ܐܬܝܐ ܟܚܙܐ ܠܢ، ܡܪܢ ܟܠ ܐܬܝܐ حتى ܕܚܙܐ ܡܐ ܝܠܗ ܡܢܕܝ ܕܟܥܝܙ ܠܢ، ܟܠ ܐܬܝܐ ܕܦܩܕ ܠܢ، ܟܠ ܐܬܝܐ ܕܝܗܒܠ ܠܢ ܚܕ ܡܢܕܝ ܒܣܝܡܐ، ܕܡܒܩܪ ܐܠܝ ܕܐܡܝܪܝ ܕܐܟܝ ܝܘܬ، ܕܐܡܝܪܘܟ ܕܐܗܐ ܡܩܡܝ ܚܕ ܢܘܐ. ܚܝܠܐ ܢܩܠܬܐ ܐܚܢܝ كبشر ܟܐ ܗܘܚ بحاجة ممكن لصديق ܕܐܡܝܪܢ ܕܐܟܝ ܝܘܬ. ܠܐ ܝܠܗ ܗܕܟ؟ ܚܬܐ ܐܙܗܪ، أكيد. وكم بالأحرى ܐܠܗܐ. ܘܐܠܗܐ ܕܐܬܐ ܡܫܡܗ ܘܫܬܐܪ ܡܫܡܗ ܘܕܐܡܝܪܝ ܕܐܟܝ ܝܘܬ. ممكن ܕܐܡܝܪܘܟ فكرة إنه ܟܠܗ ܫܢܬܐ ܐܢܐ ܠܐ ܡܦܘܟܪܝ ܒܓܘܗ، ممكن ܟܐ ܗܘܐ ܚܛܝܐ، ممكن ܟܐ ܗܘܐ ܪܚܝܩܐ بسبب ܫܘܠܐ، ممكن ܟܐ ܗܘܐ ܫܩܝܠܝ عالم، ممكن ܟܐ ܗܘܐ ܫܩܠܬܝ دراسة، ممكن ܟܐ ܗܘܐ ܫܩܝܠܝ مشروع معين، ممكن ܟܐ ܗܘܐ ܫܩܝܠܝ فكرة ܦܠܣܐ، ممكن ܟܐ ܗܘܐ ܫܩܝܠܝ مال، ممكن ܟܐ ܗܘܐ ܫܩܝܠܝ ܚܝܠܐ ܡܢܕܝܢ̈ܐ، ولكن ܕܫܥܪܢ إنه ܒܐܢܝ ܝܘܡܬ̈ܐ ܕܐܬܐ ܐܠܗܐ ܕܒܩܪܝ ܕܐܟܝ ܝܘܬ، واو، ܐܝܟܐ ܝܘܢ ܐܢܐ؟ ܝܥܢܝ ܚܝܠܐ ܟܐ ܝܗܒܠ ܠܘܟ ܐܕܝ غبطة، ܐܕܐ فرح، ܐܕܝ ܦܨܚܘܬܐ ܚܝܠܐ ܟܡܠܝ ܠܘܟ. ܝܥܢܝ ܟܫܒܩ ܠܢ ܕܡܠܐ ܕܓܘܫܡܐ ܕܝܕܢ، ܕܪܘܚܐ ܕܝܕܢ، ܕܦܓܪܐ ܕܝܕܢ، إنه ܡܪܢ ܝܫܘܥ ܡܫܝܚܐ. ܟܡ ܦܟܪܚ. ܒܐܢܝ ܝܘܡܬ̈ܐ ܐܝܒܢ ܕܡܦܟܪܚ ܥܕܠ ܕܐܟܝ ܝܘܚ، ܡܐ ܥܒܕ ܠܢ، ܡܢܝ ܝܘܚ ܘܡܐ ܟܒܥܚ. ܚܢܘ أوقات ܒܫܥܬܐ ܟܐ ܗܘܚ ܟܡ ܦܟܪܚ ܒܡܐ ܕܐܡܝܪܘܟ بدراسة، ܒܦܠܣܐ، ܒܠܝܡܐ، ܒܫܓܘܠܐ، ܚܒܪ̈ܘܬܐ، ܦܠܛܐ، ܟܠ ܐܢܝ سوالف، ܒܣ ܒܗܕܐ وقت ܐܝܒܢ ܕܝܬܒܚ ܘܕܚܙܚ ܕܐܟܝ ܝܘܚ ܘܡܐ ܟܒܥܚ ܘܡܐ ܟܒܥܚ ܕܥܒܕܚ. أكيد ܐܢܐ، ܝܥܢܝ، ܫܟܪܢ ܝܘܟ ܠܐܢܝ مداخلات رائعة، ܟܐܢ ܡܕ ܒܕܝܠܢ ܚܬܐ ܐܙܗܪ، بتواضع ܘܡܟܝܟܘܬܐ ܘܚܒܪܬܐ ܕܐܟܝ ܒܬ ܗܘܚ ܐܚܢܝ ܗܘܝܠܐ ܕܡܪܢ ܝܫܘܥ ܡܫܝܚܐ، ܕܐܟܝ ܕܠܐ ܟܝܕܥܝ ܡܪܢ ܝܫܘܥ ܡܫܝܚܐ، من خلال أعمال ܕܝܕܢ، من خلال ܡܐ ܕܟܥܝܫܚ ܐܚܢܝ ܚܝ̈ܐ ܕܝܕܢ، ومن خلال ܚܒܪܬܘܟ إنه ܡܪܢ ܝܫܘܥ ܡܫܝܚܐ ܟܠ ܐܬܝܐ ܕܬܦܩܕ ܠܢ، ܟܡ ܒܩܪ ܐܠܢ ܕܐܟܝ ܝܬܘܢ. أكيد ܒܬ ܗܘܝ ܠܢ ܬܦܩܬܐ ܐܚܪܬܐ ܘܒܬ ܗܘܝ ܠܢ أسئلة بعد ܒܘܫ ܚܝܠܐ، ܒܬܪ ܡܐ ܕܐܙܠܢ ܠܓܘܩܐ ܕܝܕܢ، ܠܐܚܘܢܐ ܦܪܝܕ، ܕܟܝܠܗ ܚܕ ܡܢ ܡܪܬܠܢ̈ܐ ܕܒܓܕܝܕܐ، دائما ومن عازفين ܕܒܓܕܝܕܐ ܕܟܡܦܬܚܪܐ ܒܓܘܗܢ ܐܕܝ ܡܬܐ. ܐܚܘܢܐ ܦܪܝܕ، ܡܐ ܒܬ ܡܫܡܥܬ ܠܢ ܕܐܗܐ ܡܬܪܬܝܠܐ؟ ܡܫܡܥܢ ܝܘܚ ܬܪܬܝܠܐ ܕܥܠ ܒܝܬ ܠܚܡ. نعم. سرياني. ܦܪܝܕ، ممكن ܚܕ سؤال ܩܐ ܕܒܕܬ، أكيد، ܡܐ ܓܥܢܝ ܠܘܟ ܐܢܬ ܓܘ ܐܗܝ ܕܐܕܝ ܬܪܬܝܠܐ، ܕܐܟܝ ܡܩܕܡܬ ܠܗ ܘܡܚܬܦܠܬ ܒܓܘܗ ܦܨܚܘܬܐ ܒܗܘܝܬܐ ܕܡܪܢ؟ أكيد ܐܚܢܝ ܟܠܗ ܬܪܬܝܠܐ ܕܟܡܩܕܡܚ ܕيسوع المسيح، ܐܢ ܗܢܐ ܦܨܚܘܬܐ. نعم. ܘܐܢܝ خصوصا تراتيل الميلاد بجو روحاني مختلف عن باقي السنة الطقسية ܕܟܥܝܫܚ ܠܗ. ܬܪܬܝܠܐ ܕܥܠ ܒܝܬ ܠܚܡ، ܗܝ لحنܐ ܚܝܠ ܒܣܝܡܐ ܝܠܗ، ܐܝܒ نكهة غريبة ܝܠܗ. ܘܬܘܢܝ̈ܬܐ ܚܝܠܐ ܟܬܝܪܐ ܝܢܐ. ܦܐ ܐܢܐ ܚܝܠܐ ܟܐ ܥܓܒ ܠܝ ܕܡܪܬܢ ܐܝ ܬܪܬܝܠܐ ܒܥܐܕܐ ܕܒܝܠܕܐ. ܚܝܬ فريد، أكيد ܐܚܢܝ ܒܬ ܫܡܥܚ ܠܘܟ ܘܒܬ ܕܥܪܚ ܠܐܟܐ ܡܩܕܝܫܐ، ܟܐܡܪ ܐܘܐ ܕܟܡܪܬܠ ܟܡܨܠܐ ܬܪܬܝ ܓܗ̈ܐ. ܦܐ أكيد ܝܥܢܝ ܐܢܐ دائما ܡܢ ܕܟܘܢ ܒܥܕܬܐ، ܟܦܨܚܢ ܚܝܠܐ ܡܢܕܝ ܟܡܫܓܥܢ أجواء ܘمرتلين. ܘܗܕܟ ܡܐ ܐܚܢܝ ܡܫܓܥܚ ܠܘܟ ܘܒܕ ܐܡܪܚ ܠܘܟ ܐܠܗܐ ܡܒܪܟ ܒܓܘܘܟ ܘܒܬ ܫܡܥܚ ܡܩܠܘܟ ܒܣܝܡܐ. ܥܠ ܒܝܬ ܠܚܡ ܕܝܗܘܕܐ ܥܒܪܗ ܩܘܠܐ ܕܢܘܨܪܬܐ، ܐܘ ܫܡܥܬ ܚܒܝܒܘܬܐ. ܠܨܪܘܦܐ ܬܘܠܢ ܓܦܝܗܘܢ، ܩܘܕܝܗܘܢ ܘܒܣܕܪܝܗܘܢ ܗܘܠܝܗܘܢ، ܘܦܩܘܕܐ ܐܘܫܝܗܘܢ. ܒܪܝܟܐ ܕܫܒܚ ܡܪܟܒܬܐ ܒܪܘܡܐ، ܘܒܡܥܪܬܐ ܐܘܪܝܐ ܐܘܟܒܠܗ ܗܠܠܘܝܐ. ܫܘܒܚܐ ܠܡܘܟܚܐ. ܚܝܬ ܐܚܘܢܐ ܦܪܝܕ، ܠܐܕܝ ܬܪܬܝܠܐ ܒܣܝܡܬܐ، ܘأداء ܕܝܕܘܟ ܕܟܐ ܗܘܐ ܒܘܫ ܒܣܝܡܐ ܘܒܘܫ ܚܬܝܪܐ. أكيد ܐܢܝ تراتيل ܕܟܐ ܫܡܥܚܢ ܡܢ تراث ܕܝܕܢ السرياني، ܟܐ ܗܘܝ ܠܢ إنه ܐܚܢܝ ܕܡܦܬܚܪܚ إنه ܐܝܬܠܢ إرث ܚܝܠ ܪܒܐ، وخصوصا إنه ܐܚܬܘܢ كشباب ܟܕ ܢܩܠܝܬܘܢ ܠܗ ܐܠܢ ܒܦܨܚܘܬܐ، وخصوصا ܒܐܢܝ ܝܘܡܬ̈ܐ، ܒܝܘܡܬ̈ܐ ܕܥܐܕܘ̈ܬܐ ܘܡܢܗܢ ܥܐܕܐ ܕܒܝܠܕܐ. ܒܬ ܕܥܪܚ ܠضيوف ܕܝܕܢ، ܚܬܝ ܐܙܗܪ، ܐܢܐ ܕܟܐ ܝܕܥܢ إنه ܐܝܬܠܟܝ ܚܕܐ خبرة شخصية، ممكن ܐܝܒܗ جوانب ܚܝܠܐ، ܐܝܒܗ ܦܨܚܘܬܐ، ܘܐܝܒܗ ܚܙܢܘܬܐ ܚܝܠܐ، ܐܝܒܗ ܢܩܠܬܐ، ܐܝܒܗ ܕܐܡܪܚ ܚܕ ܢܗܘܐ ܗܝܡܢܘܬܐ ܟܡ ܚܦܐ، ܘܢܩܠܬܐ ܚܝܠܐ ܐܝܒܗ ܗܕܟ ܢܘܪܐ ܡܠܝܐ ܡܪܓܐ ܚܝܠܐ ܘܕܟܐ ܡܩܘܐ ܐܚܪܢܐ. ܐܢܐ ܟܐ ܝܕܥܢ إنه ܐܗܐ ܟܐ ܝܬ ܡܚܡܠܬܐ ܚܝܠܐ مسؤولية ܪܒܬܐ. ܡܘܗܕ، أول ما ܕܩܡ ܠܟܝ، ܦܩܕ ܗܘܐ ܠܟܝ ܒܒܟܝ، ܘܦܝܫ ܗܘܐ ܠܟܝ ܐܗܐ ܕܐܚܘܢܘ̈ܬܟܝ ܐܕܐ ܕܘܪܐ ܡܫܩܠܬ ܠܗ، ܕܗܘܝܐ ܒܒܐ ܕܒܝܬܐ. بعدين ܡܪܐ ܗܘܐ ܠܗ ܥܡܟܝ، ܟܘ ܡܢܟܘܢ ܥܝܫܐ ܒܝܬܐ، ܡܪܥܘܬܐ ܚܝܠܐ ܪܒܬܐ ܘܟܡ ܚܡܠܬ ܠܗ، ܘܟܡ ܚܡܠܬ ܠܗ ܘܐܗܘ ܗܡ ܟܡ ܥܒܕܬ ܠܗ ܘܟܡ ܚܕܡܬ ܠܗ. وبعدين ܡܒܬܪ فترة ܠܐ ܚܝܠ ܚܝܠ ܪܚܘܩܬܐ، ܗܠ ܕܦܨܚ ܠܟܝ ܒܚܬܘ̈ܬܟܝ، إنه ܬܬܝ ܒܚܬܘ̈ܬܟܝ، ورقاء وأنوار، ܦܝܫܝ ܡܫܘܢܝ ܡܢ ܕܐܕܝ ܐܪܥܐ ܠܫܡܐ ܡܒܬܪ رحلة ܚܝܠܐ ܝܪܝܟܬܐ ܡܪܥܘܬܐ ܘܡ سرطان. ܐܓܘ أزهار، ܡܚܒܪܬܟܝ، ܕܐܟܝ ܝܘܚ ܕܥܝܫܬ ܐܗܐ ܦܨܚܘܬܐ ܕܐܝܕܐ ܕܒܝܠܕܐ، ܡܒܬܪ ܡܐ ܕܟܕ ܥܝܫܬܐ ܐܕܐ ألم ܚܝܠܐ، ܐܕܝ ܡܪܥܘܬܐ ܚܝܠܐ، ܘܐܕܐ حزن ܪܒܐ. ܐܒܘܢܐ، أكيد فقد ܕأحبة وفقد ܕܐܢܫ̈ܐ ܕܟܢܐ ܟܠܫ ܩܪܝܒܐ ܡܢܘܟ، ܐܢܝ ܠܐ ܝܠܗ ܡܢܕܝ بالهين أكيد، وإنه ܕܐܝ ܥܟܣ ܕܐܕܝ ܦܨܚܘܬܐ ܨܠܡܘܟ أكيد ܠܐ ܝܠܗ ܗܝܢܐ، ܒܣ ܐܢܐ ܟܫܥܪܢ ܠܐ ܝܘܢ ܐܢܐ ܕܓܚܟܢ. ܝܥܢܝ ܡܫܝܚܐ ܕܟܠܝ ܒܕܚܠܝ ܐܗܘ ܠܐ ܓܚܟ ܡܢܝ. لأن ܐܕܐ ܡܫܝܚܐ ܟܝܘ ܡܪܦܩܝ من تقريبا ܐܢܝ 24 سنة، 25 سنة، ܝܥܢܝ أكثر شي ܐܢܐ ܟܡ ܦܗܡܝ ܒܘܫ ܚܝܠܐ. ܐܝܓܗ ܕܐܡܪ ܠܗ ܒܒܐ ܘܕܟܡ ܥܒܕܝ، ܐܝܓܗ ܕܐܡܪ ܠܗ ܥܡܘ ܕܟܡ ܥܒܕܝܗ، ܘܐܝܓܗ ܕܟܫܥܪܢ ܠܗ ܐܢܐ ܡܐ ܩܕ ܝܢܐ ܦܨܝܚܐ ܕܟܝܢ ܐܢܐ ܟܥܒܕܝܗ. ܠܐ ܝܘܢ ܐܢܐ ܟܥܒܕܝܗ، ܐܗܘ ܡܫܝܚܐ ܝܗܘܐ ܒܕܚܠܝ، ܟܡ ܫܓܥ ܠܝ ܕܥܒܕܢ ܐܕܐ ܡܢܕܝ. لأن ܐܚܢܝ ܡܪܘܒܝ ܠܢ ܒܒܝܬܐ ܠܐܕܐ ܡܢܕܝ، محبة الآخر، ܐܕܐ ܡܢܕܝ ܠܐ ܟܫܩܠܬ ܠܗ بسهولة. ܟܥܓܒ ܠܝ ܒܣ ܡܩܛܥܢܚ ܒܚܕ ܡܢܕܝ. ܡܢ ܕܐܕܝ ܚܒܪܐ ܡܘܫܢ ܚܕܐ رسالة ܕܟܠܗ ܡܢ ܕܟܝܢܐ ܚܙܝܢܢ. ܐܓܘ، ܚܝܠܐ ܒܘܫ ܟܫܡܥܚ إنه ܐܝܬܢ ܐܢܫ̈ܐ ܠܐ ܦܝܫ ܠܦܢ ܡܚܡܠܝ ܚܕܕܐ. ممكن ܐܝܬܢ مشاكل ܚܝܠܐ بين عوائل. ممكن ܐܝܬܢ ܐܢܫ̈ܐ، ܐܝܬܢ ܐܡܐ، ܐܝܬܢ ܒܒܐ، ܐܝܬܢ ܐܚܘܢܐ، ܐܝܬܢ ܚܬܐ، ܦܝܫܢ ܪܒܐ بعمر، ܦܝܫ ܟܒܝ متخلي عنهن. ܐܓܘ ܡܢ ܕܐܢܝ خبرات، ܫܕ ܡܥܬܪܦܚ إنه ܡܪܢ ܝܫܘܥ ܡܫܝܚܐ ܐܗܘ ܠܟ ܡܫܓܠ ܒܓܘܢ، ܘܟܠ ܟܝܗܒܠܢ ܐܕܝ قوة حتى ܕܡܫܓܠܚ ܚܝܐ ܕܚܬܐ أزهار ܠܐܢܝ ܬܘܢܝܬ̈ܐ. ܐܒܘܢܐ، ܐܢܐ ܒܕܡܓ إنه ܐܢܝ ܠܐ ܝܢܐ ܟܕܝ ܡܫܝܚܐ ܡܢܝ ܝܠܗ. ܝܥܢܝ ܣܘܪܝܬܘܬܐ ܠܐ ܝܠܗ إنجيل ܘܠܐ ܝܠܗ ܥܕܬܐ ܘܠܐ ܝܠܗ. ܣܘܪܝܬܘܬܐ ܕܝܠܗ ܡܫܝܚܐ حق ܡܐ ܝܠܗ. ܕܝܠܗ ܐܕܐ ܡܫܝܚܐ ܕܟܠ ܒܕܚܠܘܟ، ܐܗܘ ܟܡܫܓܥ ܠܘܟ ܕܥܒܕܬ ܐܢܝ ܡܢܕܝܢ̈ܐ. ܐܗܘ ܟܡܩܘܝ ܠܘܟ. ܐܢܐ ܡܫܝܚܐ ܟܝ، ܝܥܢܝ بحياتي ܚܝܠܐ ܐܝܬ ܗܘܐ ܠܗ تأثير، ܠܐ ܒܣ ܡܪܐ ܕܝܕܝ. حتى بعدين حصل لي ظروف، حصل لي ܥܙܐ ܘܐܕܝ ܟܠ ܚܟܝܬܘܟ يمكن ܚܕܐ قصص. ܟܠ ܡܐ ܕܟܡܥܛܢ ܗܘܐ ܠܗ ܟܐܬܝ ܗܘܐ ܠܝ ܩܠܐ. حتى ܕܐܡ ܕܟܡܥܛܝ ܟܐܬܝ ܠܝ ܩܠܐ. حتى ܡܢ ܕܟܫܩܠ ܐܢܝ. ܩܝ ܟܐܬܠ، ܩܝ ܟܐܬܠ، ܟܐܬܐ ܐܢܐ ܡܐ ܩܕ ܓܪܚܡܝ، ܟܐܬܐ إنه ܐܢܐ ܟܕܢ ܐܗܘ ܡܐ ܝܠܗ. ܘܐܗܘ ܓܪܚܡ ܠܝ، لأن ܐܗܘ ܓܪܚܡ ܠܝ ܒܘܫ ܚܝܠܐ. ܐܗܘ ܓܕ ܐܬܝܢ ܕܐܟܝ ܠܟܐܬܐ ܕܟܠ ܠܢ. ܒܣ ܟܠ ܚܕ ܡܢܢ ܟܦܗܡ ܡܫܝܚܐ بطريقة ܕܝܗ. ܐܢܐ ܟܦܗܡܢ إنه ܐܗܘ ܟܠܗ ܐܬܝܐ ܕܠܒܝ، خاصة ܕܐܗܐ ܒܐܢܝ ܝܘܡܬ̈ܐ، ܟܫܥܪܢ ܐܝܬ حزن ܒܕܚܠܝ ܟܕ إنه ܐܢܫܐ ܠܐ ܝܠܗ سهل ܕܦܩܕ ܐܢܫܐ عزيزة ܘܟܡ ܚܕܡ ܠܗ ܘܡܥܒܕ ܠܗ ܐܠܗ ܘܡܥܒܕ ܠܗ ܟܠ ܝܘܡܐ ܬܘ يومية ܟܡ ܨܒܚ ܒܓܘܗ. ܒܣ ܟܡܢ ܐܝܬ ܐܕܝ ܐܠܗܐ ܟܡ ܡܡܘܬ ܠܗ ܒܐܢܝ ܝܘܡܬ̈ܐ لأن ܟܝܕܐ ܐܝܬ ܚܪܬܐ ܦܨܚܘܬܐ ܒܘܫ ܪܒܬܐ. ܐܗܝ ܦܨܚܘܬܐ ܕܟܡܠܝܐ ܠܢ رجاء، ܕܡܠܝܐ ܠܢ أمل، إنه ܐܚܢܝ ܐܝܬ ܠܢ ܚܪܬܐ حياة. ܟܐ ܢܛܪܚ ܠܗ، وإنه ܐܕܐ ܐܢܫܐ ܕܡܝܬ ܠܗ، خلص ܝܥܢܝ ܐܝܬ ܕܘܟܬܐ ܒܘܫ ܚܬܪܬܐ ܕܚܕܠܗ. ܟܐ ܝܘܡ ܥܠܡܐ ܐܟܐ، ܟܐ ܝܘܡ ܗܢܐ. ܠܐ ܝܠܗ إنه مسألة ܐܢܫܐ ܕܐܬ ܦܝܫ ܥܝܫܐ بحياتن، ܐܕܐ ܡܢܕܝ صح ܝܠܗ. ܠܐ. ܐܠܗܐ ܟܡ ܡܚܬܪ ܐܕܐ ܝܘܡܐ ܕܚܕܠܗ إنه خلص، ܫܩܠ ܠܗ ܕܡܢܚ ܠܗ. ܘܐܚܢܝ لازم ܬܘ ܐܕܐ تفكيرن دائما. ܐܢܫܐ ܡܢ ܕܟܡ ܡܝܬ ܘܦܛܡ حياتن، ܐܝܬ حزن ܒܕܚܠܝ. ܒܣ ܐܝܬ ܚܕ فرح ܐܢܐ ܟܡ ܬܪܓܡܝ ܒܚܪܬܐ طريقة، خصوصا ܒܐܢܝ ܝܘܡܬ̈ܐ ܕܐܬܝܗ. ܟܫܥܪܢ إنه ܐܠܗܐ ܟܡ ܝܗܒܠ ܠܝ ܐܕܝ ܢܩܠ ܠܐ ܟܐ ܒܕ ܪܩܕܢ، ܠܐ ܟܐ ܒܕ ܡܗܘܣܢ، ܠܐ ܟܐ ܒܕ ܥܒܕܢ ܐܝܠܢܐ ܚܬܪܬܐ ܚܝܠ، ܐܘܠܐ ܒܕ ܥܒܕܢ. ܒܣ ܐܝܬ ܚܕ ܡܢܕܝ، ܝܥܢܝ ܐܝܬ ܡܪܥܐ محتاجة يمكن ܒܙܠܝ ܐܢܐ ܥܝܢܝܗ. ܐܝܬ ܟܦܝܢܐ ܒܙܠܝ ܐܢܐ ܡܣܥܕܝ. ܐܝܬ ܚܕ، ܝܥܢܝ ܩܡ ܚܕܟܡܐ ܝܘܡܬ̈ܐ ܘܐܢܐ ܟܦܠܛܢ ܡܢ ܥܕܬܐ ܒتعزية ܘܠܐ ܐܬܝܠܗ ܒܪܬܐ، ܐܢܐ عائلة ܟܕܝܗ ܚܢܘܐ، ܝܥܢܝ عائلة فقيرة ܝܢܐ. ܐܬܝܠܗ ܟܡ ܚܒܩܐ ܠܝ. ܐܢܐ ܟܐ ܒܠܝ إنه ܙܠܝ ܐܕܝ ܫܢܬܐ ܡܘܒܠܢ شجرة ܕܚܕܐ عائلة. ܐܡܝܪܗ ܚܠܬܝ أزهار، ܐܢܐ ܚܠܬ ܠܢ شجرة أبد بحياتن، ܘܠܐ ܢܩܠܐ ܟܐ ܚܡܘܠܐ شجرة. ܡܬܝܬ ܠܢ شجرة؟ ܐܡܝܪܗ ܚܙܝ ܐܠܗܐ ܒܐܕܐ ܝܘܡܐ ܕܟܝܢ ܐܢܐ ܟܒܟܝܢ ܚܝܠܐ ܠܐܬܝ، ܟܡ ܡܬܝ ܠܝ ܐܕܝ تعزية. ܐܢܝ ܟܠܗ تعازي ܝܢܐ. ܐܚܢܝ ܡܬܩܒܠܚ ܡܫܝܚܐ بصدق، ܟܐܬܝ ܠܢ ܟܠ لحظة. ܒܬ ܫܒܩ ܠܢ ܨܠܡܢ دائما ܒܫܘܫ. ܡܬܚܙܢܢ ܠܐ ܟܣܪܬ ܥܟܣܢ ܐܕܐ ܡܢܕܝ ܠܐܢܫ̈ܐ. ܐܢܫ̈ܐ ܠܐ ܝܢܐ مجبرين ܒܚܙܢܝ، ܘܠܐ ܝܢܐ مجبرين ܒܡܪܥܘܬܝ. صح ܟܐܬܝ ܟܡ ܥܙܝ ܠܝ ܘܐܕܝ، ܒܣ ܐܕܝ تعزيܬܐ ܐܗܝ ܟܠܗ ܟܐ ܝܗܒܐ ܠܝ قوة إنه ܕܡܚܡܠܢ ܐܢܝ ܝܘܡܬ̈ܐ. ܘܡܫܝܚܐ ܡܩܡܝ ܐܢܝ ܟܠܗ ܐܢܫ̈ܐ ܟܠܗ ܟܐ ܝܗܒܠ ܠܝ تعزية إنه ܐܕܐ ܡܝܬܐ ܠܐ ܡܝܬ ܠܗ ܘܢܗܝ ܠܗ. ܐܕܐ ܡܝܬܐ ܟܠܗ ܟܢܛܪܐ ܠܗ ܚܪܬܐ حياة ܠܝܠ. ܘܐܚܢܝ ܟܠܗ ܝܠܢ ܠܐܕܝ ܐܘܪܚܐ ܝܘܚ. ܡܫܝܚܐ ܠܐ ܟܡ ܘܥܕ ܠܢ ܒܝܘܡܬ̈ܐ ܒܣܝܡ̈ܐ ܚܝܠܐ ܟܐ ܗܘܝ. ܡܫܝܚܐ ܟܡ ܘܥܕ ܠܢ إنه ܒܬ ܗܘܚ مضطهدين، ܒܬ ܗܘܚ ܡܐܘܠܡܐ، ܒܣ لازم ܕܡܚܡܠܚ ܐܕܐ ܡܢܕܝ ܟܠܗ بفرح وبرجا. ܐܢܐ ܐܕܐ ܝܠܗ مفهومي ܕܡܫܝܚܐ ܒܐܢܝ ܝܘܡܬ̈ܐ. ܝܥܢܝ ܐܢܐ ܠܐ ܟܕܢ، ܝܥܢܝ ܚܝܠܝ ܝܢ معجبة ܒܐܢܝ ܬܘܢܝܬ̈ܐ ܕܟܕ ܟܐܡܪܬܢ، حتى ܚܕܐ ܠܝ ܐܢܐ ܟܐܒܘܢܐ، ܟܢܐ ܟܗܘܝ ܠܝ ܐܕܝ رجا، ܚܝܠܐ ܢܩܠܬܐ ممكن أثناء ܡܐ ܕܟܐ ܗܘܚ ܒܫܘܠܐ ܕܝܕܢ مثلا، ܐܘ أثناء ܡܐ ܕܟܐ ܗܘܚ ܒܚܕܐ مهمة ܩܝܡܚ ܒܓܘܗ، ܟܐ حصلܝ ܠܢ ܐܕܝ حالة إحباط، ܐܕܝ حالة تراجع، ܕܟܐ ܕܪܚ ܠܒܬܪܐ ܚܝܠܐ. بس لازم ܐܚܢܝ ܕܗܘܚ دائما إنه ܟܐ ܪܚܫܚ ܠܩܕܡܐ لأنه ܡܪܢ ܟܐ ܝܠܗ دائما ܡܢܢ. ܘܡܐ ܩܕ ܝܠܗ ܦܨܚܘܬܐ ܪܒܬܐ إنه ܐܢܬ ܟܐ ܡܛܝܬܐ ܠܐܕܝ، ܠܗܕܐ عمق روحي ܕܒܘܫ ܟܐ ܦܗܡܬ ܚܝ̈ܐ. ܓܘ ܚܝܠܐ ܡܢܢ، ܡܢ ܐܢܫ̈ܐ ܕܟܐ ܢܩܫܝ ܠܢ يمكن ܗܡܝܢ ܟܐ ܢܦܩܝ ܠܢ ܐܢܫ̈ܐ عزيزة ܐܠܝܗܝ. بس ممكن ܐܕܐ حزن ܕܝܬܢ ܟܐ ܡܫܒܩ ܠܢ ܦܝܫܝ ܪܚܘܩܐ عن ܐܠܗܐ. ممكن ܐܚܘܢܘ̈ܬܝ ܘܚܬܘ̈ܬܝ ܕܟܐ ܫܡܥܝܬܘܢ ܠܢ، ܕܟܐ ܚܙܝܬܘܢ ܠܢ، ܕܥܝܢܘܟܘܢ ܫܡܥܝܬܘܢ ܐܢܝ خبرات ܕܟܐ ܗܘܝ ܐܢܗܢ ܐܢܝ رجاء ܘܟܐ ܗܘܝ ܐܕܝ ܪܚܡܘܬܐ ܕܡܪܢ ܝܫܘܥ ܡܫܝܚܐ. وخصوصا إنه ܐܚܢܝ، ܕܐܟܝ ܕܟܐ ܐܡܪܬ إنه ܐܝܬܢ ܡܒܬܪ ܐܕܐ حزن، ܐܝܬܢ ܚܕ ܡܢܕܝ ܒܘܫ ܪܒܐ، إنه ܡܪܢ ܝܫܘܥ ܡܫܝܚܐ ܟܐ ܝܠܗ موعد ܠܢ ܒܘܫ ܪܒܐ، ܘܡܪܢ ܝܫܘܥ ܡܫܝܚܐ ܟܐ ܝܠܗ ܓܗܘܐ ܒܐܕܝ ܐܪܥܐ ܕܝܕܢ، ܕܟܐ ܝܠܗ ܗܘܐ ܠܢ رجاء. ܘܐܡܝܪܐ ܚܕܐ ܬܘܢܝܬܐ ܚܝܠܐ ܟܡ ܥܓܒܠܝ، ܓܘ ܐܢܐ ܕܟܐ ܝܢܐ ܚܙܝܢܬܐ، ܠܐ ܝܢܐ مجبورين ܡܢ ܕܟܐ ܝܢܐ ܚܕܪ̈ܘܢܝ ܕܫܥܪܝ ܚܝܠܐ حزن. ممكن ܕܥܒܕܝ تضامن ܡܢܝ لوقت معين. ممكن ܕܫܥܪܝ مني لوقت معين، بس ܠܐ ܝܠܗ ܚܬܪܬܐ إنه ܐܢܐ ܟܣܘܪܝܬܐ، ܐܘ ܐܢܐ ܟܣܘܪܝܐ، ܐܘ ܐܢܐ ܕܟܝܢ ܡܘܥܡܕܐ ܘܕܟܝܢ ܫܩܝܠܐ ܩܘܪܒܢܐ ܩܕܝܫܐ ܘܕܟܝܢ ܫܩܝܠܐ ܘܣܡܐ ܕܡܝܪܘܢ ܩܕܝܫܐ، ܕܦܝܫܢ دائما ܚܙܝܢܐ ܘܫܒܩܢ ܟܠ ܗܢ ܕܟܐ ܝܢܐ ܚܕܪ̈ܘܢܝ ܕܦܝܫܝ ܚܙܝܢܐ ܡܢܝ. ܐܠܐ ܟܐ ܗܘܐ ܚܙܝܢܐ ܡܢܢ، ܩܡ ܙܥܠܢ، يعني ܐܝܬܠܢ ܐܕܝ عادة، ܐܚܢܝ مجتمع ܕܝܕܢ خصوصا، ܐܕܝ يمكن ܟܐ ܚܟܝ لأنه ܩܕܡ ܡܚܬܘ̈ܬܐ ܟܡ ܒܩܪܐ ܠܝ سؤال ܡܩܡܝ ܚܕܟܡܐ ܝܘܡܬ̈ܐ ܒܚܕ لقاءات ܕܟܐ ܥܒܕܚ ܒܥܕܬܐ ܒأخوات مريم. ܟܐ ܐܡܪܐ ܠܝ ܐܒܘܢܐ ܐܗܠ ܐܚܢܝ مجبورين ܝܘܚ ܦܝܫܚ ܠܒܝܫܐ ܟܘܡܐ ܚܝܠܐ؟ ܐܗܠ مجبورين ܦܝܫܚ ܠܒܝܫܬܐ كفية لوقت ܚܝܠܐ؟ أكيد ܐܢܫܐ ܠܐ ܝܠܗ مجبور ܕܠܒܫ ܟܘܡܐ لوقت ܚܝܠܐ، وتعبير عن لفترة معينة ܐܘ حسب تفسير ܕحزن. ممكن ܐܢܐ ܐܕܐ ܟܘܡܐ، يعني يجوز ܐܝܬ ܐܢܫ̈ܐ ܟܐ ܢܩܕܝ ܟܘܡܐ. بس ܐܢܐ ܠܐ ܟܐ ܫܥܪܢ إنه ܐܕܐ ܠܐ ܝܠܗ ܟܡ ܐܕܐ ܐܚܪܢܐ ܐܢܫ̈ܐ. ܐܢܐ ܠܐ ܟܐ ܫܥܪܢ ܚܕ، يعني، ܚܕ ܡܢܕܝ بس ܐܢܐ ܟܐ ܢܝܚܢ ܒܟܘܡܐ ܡܢ ܕܟܐ ܗܘܝ ܠܝ ܡܝܬܐ ܐܢܫܐ. ܠܐ ܟܐ ܫܥܪܢ ܕܡܬ ܠܗ ܡܪܦܩܝ على طول. ܕܡܬ ܠܗ، بس ܠܐ ܟܐ ܦܪܕܚ ܠܗ ܠܐܚܪܢܐ. بس ܠܐ ܟܐ ܦܪܕܚ ܠܗ ܠܐܚܪܢܐ. أكيد، لأنه ܐܚܢܝ ܝܠ̈ܐ ܕرجاء ܝܘܚ، ܝܠ̈ܐ ܡܠܝ̈ܐ ܡܗܝܡܢܘܬܐ ܘܢܛܪܚ تقاليد ܚܟܡܝ ܠܢ بعض الأحيان. ما دام ܕܠܐ ܝܢܐ مؤذية ܕܐܚܪܢܐ ܠܐ ܦܐ ܡܢܕܝ ܐܒܘܢܐ. ܫܟܪܢ ܚܬܐ ܐܙܗܪ. ܒܣ ܒܢ ܕܡܝ ܚܪܬܐ رسالة من خلال برنامج ܐܒܘܢܐ. إنه ܐܚܢܝ ܫܬܐ ܗܘܚ ܪܚܘܡܝܢ ܒܢܫܘ̈ܬܢ، ܒܐܡܬ̈ܢ، ܒܒܘ̈ܬܢ، بأقربائن، ܒجيرانن ܕܟܐ ܝܢܐ مقربين، ܐܝܬ ܒܟܬܐ ܡܪܥܬܐ، ܐܝܬ ܒܟܬܐ ܡܪܥܬܐ. يعني قبل كم يوم مثل ܒܚܕܐ منطقة ܟܐ ܝܢ ܐܢܐ مقربة ܐܠܗ ܒܟܬܐ مثل ܪܚܘܕܚ. مع العلم ܐܝܬܠܗ بنفس المنطقة ܝܠ̈ܐ ܕܐܘܒܪܐ ܘܐܝܬܠܗ ܝܠ̈ܐ ܕܐܚܘܢܘ̈ܬܐ. ܟܡܢ ܕܐܟܝ وجه ܠܗ ܡܘܬܐ ܘܗܝ ܪܚܘܕܚ. ܫܬܐ ܗܘܚ ܒܘܫ ܪܚܘܡܝܢ، ܒܘܫ عطوفين. ܫܬܐ ܗܘ ܐܕܐ طفلة، ܫܕܝ ܥܠ ܠܒܘ̈ܬܢ ܘܡܓܝܪ ܗ ܚܢܘܐ. لأن ܐܢܝ ܐܢܫ̈ܐ ܟܝܗ ܒܓܘܢ ܚܝܠܐ ܘܩܡ ܗ ܒܓܘܢ ܘܐܚܢܝ ܙܥܘܪ̈ܐ. فلازم ܐܚܢܝ ܬܗܘܝ ܠܢ. ܠܐ ܝܠܗ حياة بس ܐܢܐ ܕܪܘܚܝ إنه ܐܢܐ لازم ܕܥܒܕܢ ܪܘܚܝ. ܟܐ ܐܝܬܠܢ وقت ܐܒܘܢܐ. ܐܢܐ ܩܫܬ ܠܐ ܟܐ ܐܝܬܠܝ ܚܝܠܐ وقت، مع ذلك ܟܐ ܗܘܝ ܠܝ ܡܪܥܐ بحياتي، بس ܟܐ ܗܘܝ ܠܝ وقت ܕܐܚܪܢܐ. فܐܝܬܠܢ وقت 24 ساعة، ܐܝ ܒܬ ܬܪܟܢ ܚܕ موبايل، ܐܝ ܒܬ ܬܪܟܢ ܚܕ ܡܢܕܝܢ̈ܐ في سبيل ܕܚܕ ܡܢ آخر، في سبيل ܐܕܐ طفلة ܕܐܬܐ ܠܗ ܠܐܕܝ دنيا ܘܕܟܐ ܡܬܝ ܠܢ ܐܕܐ رجاء، ܕܡܛܘܗܝܪܐ ܪ̈ܘܚܬܢ، ܕܐܬܐ ܠܗ ܕܡܚܠܨܬܢ، ܕܝܐ ܠܒܘ̈ܬܢ بعمق ܒܘܫ ܚܝܠܐ. ܠܐ ܬܗܘܐ بس مجرد مظاهر. ܟܝܕܥܢ ܚܬܐ ܐܙܗܪ، ܐܢܐ ܒܬ ܕܥܪܢ ܠܬܘܢܝܬܐ ܕܐܡܝܪܗ ܗܝܓܗ ܐܚܘܢܢ ܕܝܠܢ، ܐܡܝܪܗ إنه ܡܪܢ ܝܫܘܥ ܡܫܝܚܐ ܐܓܘ ܟܐ ܝܠܗ ܐܬܝܐ، ܟܐ ܐܡܝܪܝ ܕܟܝܐ ܟܡ ܒܩܪ ܐܠܝ. ܐܓܘ ܐܢܐ ܟܐ ܐܘܒܪܐ، ܠܐ ܟܐ ܢܛܪܢ ܐܕܐ ܡܢܕܝ. ܐܡܝ ܘܒܒܝ ܕܟܐ ܝܢܐ ܙܕܝܐ ܪܚܘܕܝܗܝ، ܐܘ ܚܬܝ ܕܟܐ ܝܠܗ ܙܕܝܬܐ ܪܚܘܕܗ، ܡܢܝ ܒܙܠ ܐܡܝܪܐ ܕܟܝܐ؟ ܡܪܢ ܟܝܕܥܢ ܟܐ ܝܠܗ ܐܙܘܠܐ ܠܟܐܦܐ. بس واجب ܐܓܘ ܐܠܝ ܐܢܐ لازم ܙܠܝ ܐܡܪܢ ܗܡ ܗܕ ܕܟܝܐ ܕܐܡܝ، ܕܟܝܐ ܕܚܬܝ. لأنه ܗܕܟ ܒܕ محقق ܡܪܢ ܝܫܘܥ ܡܫܝܚܐ رسالة ܕܝܗ ܒܓܘܝ، ܐܡܐ ܕܐܡܝܪܝ ܕܟܝܐ ممكن ܕܡذكرܢ، واو، ܐܢܐ ܟܐ ܢܫܝܐ ܐܡܝ، ܟܐ ܢܫܝܐ ܒܒܝ، ܠܐ ܚܠܐ، لازم ܙܠܝ ܐܢܐ ܐܠܗ. فأكيد رسالة ܚܝܠܐ ܚܬܪܬܐ ܝܠܗ إنه ܕܬܗܘܚ ܐܚܢܝ ܡܪܚܡܚ ܚܕ ܠܐܚܪܢܐ ܘܬܗܘܚ ܪܚܝܡܐ ܕܚܕܕܐ. أساس رسالة المسيحية. أكيد، ܫܟܪܢ ܚܬܐ ܐܙܗܪ. ܒܙܠܢ ܠܐܚܘܢܢ ܕܝܠܢ، ܕܝܠܢ ܐܓܘ ܡܢ ܕܐܬܝ قصة ܕܡܓܪܐ، قصة ܕܐܝܕܐ ܕܒܝܠܕܐ ܡܪܢ ܝܫܘܥ ܡܫܝܚܐ ܟܐ ܡܓܪܐ، ܘܐܕܝ ܡܓܪܐ ممكن ܠܐ ܒܚܝܠܐ ܚܝܠܐ شخصيات مهمة بقدر ما ܕܟܐ ܦܗܡ ܠܗ عالم، شخصيات ܠܐ ܝܠܗ مهمة ܕܟܐ ܦܗܡ ܠܗ عالم، بس ܐܚܢܝ ܟܐ ܦܗܡܚ ܠܗ ܒܗܝܡܢܘܬܐ ܐܝܬܢ قيمة ܚܝܠܐ ܘܐܝܬܢ ܐܕܐ وجود ودافع إنه ܬܗܘܝ موجودين ܡܪܢ ܝܫܘܥ ܡܫܝܚܐ. ܡܪܝܡ، ܡܪܝ ܝܘܣܦ، ܡܠܐܟ̈ܐ، ܪ̈ܥܝܐ، ܘܡܓܘܙ ܕܐܬܝܗܝ ܙܪܗ ܡܪܢ ܝܫܘܥ ܡܫܝܚܐ. ܐܢܝ شخصيات ܓܘ ܡܐ ܟܐ ܡܬܠܝ ܚܕܐ ܠܘܟ، ܕܝܠܢ؟ ܐܢܝ شخصيات ܟܠ ܚܕ ܡܢܗ ܐܝܒܗ صفات ܟܥܓܒܝ ܠܝ. ܡܪܝܡ ܐܝܒܗ حنان وعاطفية وحب. ܝܘܣܦ ܕܩܒܠ مسؤولية ܕܝܠܗ ܪܒܬܐ، ܕܫܩܠ ܗܕܟ عائلة ܘܕܐܙܠ مسافر ܠܟܠ ܐܢܝ ܕܘܟܘ̈ܬܐ ܘܕܩܒܠ مشيئة ܕܐܠܗܐ. ܡܠܐܟ̈ܐ ܕܝܗܘܘ موجودين. ܚܫܒܢ ܓܥܢܐ ܕܚܕܐ ܠܝ إنه ܪܘܚܐ ܕܩܘܕܫܐ دائما ܟܗܘܝܐ ܡܢܢ ܒܟܠܗ ܕܘܟܘ̈ܬܐ، ܒܕܘܟܘ̈ܬܐ ܫܚܬܢ̈ܐ ܘنظيفة ܘفقارة ܐܘ ܒܟܘܠܐ. رعايا، ܐܢܐ ܟܥܓܒܝ ܠܝ ܚܝܠܐ رعايا ܕܝܢܐ موجودين ܬܡܐ، لأنه أول ܐܢܫ̈ܐ ܕܟܡ ܚܙܐ ܠܗ ܐܒܪܐ ܕܐܠܗܐ ܐܡܐ ܕܐܬܐ ܠܗ ܐܗܘ ܐܢܝ ܐܢܫ̈ܐ فقراء ܝܗܘܘ ܘܐܢܝ رعايا. ܓܘ ܡܪܢ ܝܫܘܥ ܡܫܝܚܐ ܟܠ ܐܬܝܐ ܠܟܠ ܚܕ، وممكن ܒܘܫ ܚܝܠܐ ܟܠ ܐܬܝܐ ܠܐܢܝ فقراء حتى ܡܦܨܚܢ. نعم. ܐܕܐ ܡܢܕܝ، ܐܕܝ ܐܝܒܗ صفة بساطة. ܐܕܐ ܡܢܕܝ ܚܝܠܐ ܟܥܓܒ ܠܝ، بساطة ܒܐܢܫ̈ܐ. ܐܓܘ ܐܗܐ ܟشاب، ولو ܕܕܚ مقاطعة على حكيوك، ܕܝܠܢ. ܐܓܘ ܐܗܐ ܟشاب، ܕܐܟܝ ܒܬ ܗܝܒܘܟ ܕܗܘܬ ܡܐܟ ܐܢܝ رعايا، ܕܐܟܝ ܒܬ ܥܝܫܬ ܐܕܝ بساطة؟ ܟشاب ܚܕ ܢܘܗܪܐ صعب ܝܠܗ ܕܗܘܚ بسطاء، ܒܣ ܚܫܒܢ بساطة ܟܐ ܐܬܝܐ قناعة. نعم. إنه ܕܗܘܚ ܩܢܝܥܐ ܡܢ ܕܝܢ ܘܡܐ ܕܐܝܬ ܠܝ ܘܐܝܟܐ ܕܝܢ ܘܡܐ ܟܥܒܕܢ. نعم. ܟܐ ܝܢ ܩܢܝܥܐ ܒܐܢܝ ܡܢܕܝܢ̈ܐ ܘܠܐ ܓܝܠܢ ܒܬܪ ܐܚܪܢܐ ܡܢܕܝ، ܗܠ ܕܟܐ ܦܐܫ ܠܝ ܠܝ ܓܝܢܐ ܒܬܪ ܐܚܪܢܐ ܡܢܕܝ، ܦܐܫ ܠܝ ܠܝ ܦܐܫܢ ܓܝܢܐ ܒܬܪ ܡܢܕܝܢ̈ܐ ܠܐ ܚܠܨܢ. ܐܕܝ ܠܐ ܝܠܗ بساطة. بساطة ܟܐ ܐܬܝܐ ܡܢ قناعة ܐܢܐ ܚܫܒܢ. نعم. ܘܗܕܟ ܐܝܒܢ ܕܗܘܚ بسيطين. نعم. Okay. أكيد، ܡܩܡܝ 2000 ܫܢ̈ܐ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ. ܡܩܡܝ 2000 ܫܢ̈ܐ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ ܡܓܪܐ ܕܒܝܬ ܠܚܡ. ܡܩܡܝ 2000 ܫܢ̈ܐ، ܡܐܟ ܐܢܝ ܝܘܡܬ̈ܐ ܩܪܝܪ̈ܐ، ܐܝܬ ܗܘܐ ܚܕܐ ܡܓܪܐ ܘܚܕܐ ܕܘܟܬܐ ܪܚܩܬܐ. ܡܩܡܝ 2000 ܫܢ̈ܐ، ܐܡܝ ܡܪܝܡ ܥܕܪܐ، ܐܗܝ ܘܡܪܝ ܝܘܣܦ ܛܠܝܒܗ، ܪܟܘܒܗܢ ܠܚܡܪܐ ܕܝܬܢ ܘܡܣܘܦܪܗܢ، ܙܠܗܢ حتى ܕܟܬܒܝ ܫܡܢܝܗܢ، حتى ܕܥܒܕܝ ܒشريعة ܕܟܐ ܗܘܐ ܟܬܝܒܬܐ ܒܫܪ. ܡܩܡܝ 2000 ܫܢ̈ܐ، ܡܐܟ ܐܢܝ ܝܘܡܬ̈ܐ ܩܪܝܪ̈ܐ، ܪܚܫܢ ܡܪܝ ܝܘܣܦ ܘܡܪܝܡ ܥܕܪܐ، ܘܗܕܟ ܗܡܢܗܢ ܡܪܢ ܝܫܘܥ ܡܫܝܚܐ ܘܗܘ ܒܟܣܐ ܕܐܡܗ، ܘܡܚܘܡܠܗܢ ܩܪܬܐ، ܘܡܚܘܡܠܗܢ ܙܕܘܥܬܐ. ܘܗܕܟ ܡܩܡܝ 2000 ܫܢ̈ܐ، ܡܪܢ ܝܫܘܥ ܡܫܝܚܐ، من خلال ܕܐܢܝ ܬܪܝ أشخاص ܕܟܐ ܝܢܐ ܟܡܪܦܩܝ ܠܗ، ܐܡܗ ܡܪܝܡ ܥܕܪܐ ܘܡܪܒܝ ܕܝܕܗ ܡܪܝ ܝܘܣܦ، ܕܩܢ ܬܪ̈ܘܬܐ ܚܝܠܐ، ܡܒܘܩܪܗܢ ܟܢ ܐܝܬܢ ܕܘܟܬܐ ܕܡܣܬܩܒܠܢܗܢ. ܗܕܟ ܡܩܡܝ 2000 ܫܢ̈ܐ، ܡܪܢ ܝܫܘܥ ܡܫܝܚܐ ܟܐ ܗܘܐ ܓܝܠܐ ܐܠܢ. ܘܡܪܢ ܝܫܘܥ ܡܫܝܚܐ ܡܢ ܕܐܢܝ 2000 ܫܢ̈ܐ ܗܠ ܐܕܝܘܡ ܟܐ ܝܠܗ ܟܡܒܩܪ ܕܟܠ ܚܕ ܡܢܢ: ܐܝܟܐ ܝܘܬ؟ ܐܢܐ ܟܐ ܝܘܢ ܓܝܢܐ ܐܠܘܟ، ܦܬܚ ܠܝ ܬܪܥܐ. ممكن ܚܝܠܐ ܡܢܢ ܒܬ ܗܘܐ ܡܐܟ ܐܢܝ ܡܪ̈ܝ فنادق ܚܝܠܐ ܘܡܪ̈ܝ ܒܝܬܘܬ̈ܐ ܕܠܐ ܡܣܬܩܒܠܗܢ ܡܪܢ ܝܫܘܥ ܡܫܝܚܐ ܘܡܪܝܡ ܥܕܪܐ ܘܡܪܝ ܝܘܣܦ، لأنه ܟܡ ܚܙܝܗܢ فقراء ܘܟܡ ܚܙܝܗܢ ܠܝܬܢ ܦܠܣܐ حتى ܕܕܦܥܝ حق ܕܕܘܟܬܐ ܕܝܬܢ. ܗܕܟ ܡܩܡܝ 2000 ܫܢ̈ܐ، ممكن ܐܚܢܝ ܕܬܗܝܒܢ، ܕܬܗܘܚ ܐܕܝ ܡܓܪܐ ܕܡܣܬܩܒܠܐ ܡܪܢ ܝܫܘܥ ܡܫܝܚܐ. صح، ܡܓܪܐ ܐܝܒܗ ܪܝܚܐ ܦܝܣܐ، ܡܓܪܐ ܟܐ ܗܘܐ ܚܘܝܬܐ، حيوان ܒܓܘܗ، ܡܓܪܐ ܟܐ ܗܘܐ ܕܘܟܬܐ ܫܚܬܢܝܬܐ، ممكن ܕܗܘܝܐ أيضا ܠܒܘ̈ܬܢ ܐܦܢ ܫܚܬܐ ܚܝܠܐ ܘܐܦܢ ܟܢܬܐ ܘܐܦܢ ܚܛܝܬܐ، ܘܐܢ ܪܚܘܩܐ ܝܢܐ ܚܝܠܐ ܡܐܠܗܐ. ܗܕܟ ܡܪܢ ܝܫܘܥ ܡܫܝܚܐ ܕܐܟܝ ܕܗܘܐ ܠܗ ܒܐܝܐ ܡܓܪܐ، ܘܟܡ ܝܗܒܠ ܠܗ ܕܐܝܐ ܡܓܪܐ ܪܝܚܐ ܒܣܝܡܐ، ܘܟܡ ܝܗܒܠ ܠܗ ܐܝܐ ܩܝܡܐ ܚܬܝܪܬܐ، ܕܐܟܝ ܕܗܘܐ ܠܗ ܕܐܘܐ ܐܘܪܐ ܐܝܐ ܩܝܡܐ ܚܬܝܪܬܐ، ܘܐܗܘ ܕܟܡ ܡܚܬܕܢ ܠܗ ܘܕܐܟܝ ܕܟܡ ܡܚܬܕܢ ܠܗ ܐܘܐ ܐܘܪܐ. ܗܕܟ ܐܕܝܘܡ ܐܝܒܢ ܐܚܢܝ ܐܚܘܢܘ̈ܬܝ ܘܚܬܘ̈ܬܝ، ܚܙܝܢ ܟܠ ܝܠܢ إنه ܕܗܘܚ ܡܣܬܩܒܠܚ ܡܪܢ ܝܫܘܥ ܡܫܝܚܐ ܒܠܒܘ̈ܬܢ، ܕܐܡܪܚ ܠܗ: ܝܐ ܡܪܢ، ܗܠܘܟ ܝܘܐܠ ܠܒܝ، ܝܘܐܠ ܓܘܝܬܐ ܕܠܒܝ، ܗܠܘܟ ܝܐ ܡܪܢ نظف لي، ܗܠܘܟ ܝܐ ܡܪܢ ܗܒܠܝ ܚܝ̈ܐ ܚܕܬܐ، ܗܠܘܟ ܝܐ ܡܪܢ ܘܗܘܝ ܒܠܒܝ. ܐܚܘܢܘ̈ܬܢ ܘܚܬܘ̈ܬܢ ܥܙܝܙ̈ܐ، ܒܐܙܠܢ ܕܐܗܐ ܠܓܘܩ ܕܝܕܢ ܐܝܟܐ ܕܚܬܢ ܣܪܐ، ܕܫܡܥܚ ܡܐ ܬܪܬܝܠܐ ܒܕ ܡܪܬܠܐ ܠܢ ܘܡܐ ܒܬ ܝܗܒܐ ܠܢ ܒܐܕܐ ܥܐܕܐ ܕܒܝܠܕܐ. ܚܬܢ ܣܪܐ، ܐܕܝܘܡ ܬܗܘܚ ܕܠܟ ܓܘ ܘܒܬ ܝܗܒܚ ܠܟ إنه ܐܗܐ ܕܡܪܬܠܬ ܠܢ ܘܕܫܩܠܬ ܠܢ ܡܢܟ ܘܒܩܠܟ ܠܫܡܗ ܕܡܫܒܚܚ ܡܐܟ ܡܠܐܟ̈ܐ ܕܟܐ ܗܘܘ ܟܐܡܪܝ: المجد لله في العلا وعلى الأرض السلام. أقداس السماء مورانتا. تعا يسوع ملي الدني مجد السماء، بنور الروح جاي يسوع، قرب العيد بعرس السماء. جيت كان في نور ضوى البيت بالميلاد، صوت عم بيقول بحبك كتير. جيت للأطفال، للمجوس، للرعايا، جيت كرمال المساكين. ملي الدني مجد السماء، بنور الروح جاي يسوع، قرب العيد بعرس السماء. مورانتا، تعا يسوع ملي الدني مجد السماء، بنور الروح جاي يسوع، قرب العيد بعرس السماء. ܚܝܬ ܚܬܢ ܣܪܐ ܠܐܕܝ ܬܪܬܝܠܐ ܘܠܐܢܝ ܬܘܢܝܬ̈ܐ ܒܣܝܡ̈ܐ. ܟܡ ܫܩܠܬ ܠܢ ܠܚܕ ܥܠܡ، ܥܠܡ ܕܫܡܐ، ܟܡ ܘܣܩܬ ܠܢ ܘܐܚܢܝ ܝܬܝܒ̈ܐ ܒܐܕܐ ܣܬܘܕܝܘ. ܟܫܟܪܢܟܝ ܚܝܠܐ ܠܬܪܬܝܠܐ ܩܕܡܝܬܐ، ܐܝܓܗ ܕܐܡܪܬ ܠܟܝ ܗܐ ܗܘ إله خلاصنا. ܘܒܬܪܬܝܠܐ ܕܬܪܬܝ ܡܘܪܢ ܐܬܐ، ܐܓܘ ܟܥܓܒ ܠܝ ܒܩܪܢ ܠܟܝ ܗܕܟ ܚܕ سؤال، ܚܬܢ ܣܪܐ، ܐܓܘ ܐܗܐ ܡܘܪܬܝ ܝܠܗ ܝܬ، ܕܐܟܝ ܐܗܐ ܕܟܡ ܣܬܚܕܡܬ ܐܕܐ ܩܠܟܝ ܕܐ ܥܐܕܘܬܐ، ܕܐ ميلاد ܕܡܪܢ ܝܫܘܥ ܡܫܝܚܐ، ܕܡܫܒܚܬ ܘܡܙܡܪܬ ܒܫܡܐ ܕܡܪܢ ܝܫܘܥ ܡܫܝܚܐ؟ بالبداية شكرا ܚܕܐ ܠܘܟ ܐܒܘܢܐ ܗܡܝܢ. ܟܡ ܣܬܚܕܡܢ ܩܠܝ أكيد ܕܡܫܒܚܢ ܫܡܐ ܕܡܪܢ، وأكيد ܚܫܒܢ ܐܕܝ ܝܠܗ رسالتي. ܚܝܬ ܣܪܐ، أكيد ܐܢܐ ܟܡ ܗܢܝܢܐ ܝܘܚ إنه ܟܕ مكتشفة رسالتك ܐܓܘ ܕܟܡ ܚܕܡܬ ܡܪܢ ܝܫܘܥ ܡܫܝܚܐ ܘܒܐܝܡܐ طريقة. شكرا ܚܕܐ ܠܟܝ ܘܐܠܗܐ ܡܩܘܝ ܠܟܝ. ܒܬ ܕܥܪܚ ܠضيوف ܕܝܕܢ، ܐܙܗܪ ܘܕܝܠܢ، ܒܬܪ ܡܐ ܕܡܚܟܝ ܠܢ عن ܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܟܥܓܒ ܠܝ ܕܡܒܩܪܢ ܠܟܝ، ܚܬܝ ܐܙܗܪ، ܐܓܘ ܗܘܝܬܐ ܕܡܪܢ ܘعائلتن، ܕܐܟܝ ܐܝܒܢ ܐܚܢܝ ܡܚܬܦܠܚ، ܕܐܟܝ ܐܝܒܢ ܕܗܘܚ ܦܨܝܚܐ؟ أكيد ܐܒܘܢܐ، ܐܒܘܢܐ عائلة ܐܗܝ الأهم بوسط صخب ܕܐܕܝ حياة، بوسط ܗܘܣܬܐ، ܘعالم ܡܠܝܐ بحفلات صاخبة وأندية ܘܐܢܝ، لازم ܐܕܐ ܝܘܡܐ بالذات ܐܚܢܝ ܡܚܨܚ ܠܗ ܕܐ عائلتن. ܐܕܐ ܡܫܝܚܐ حتى ܡܕܬܐ ܕܗܘܐ ܒܝܢܬܢ ܐܚܢܝ ܟܠܝܠܢ. حتى ܕܝܠܦܚ محبة، ܕܝܠܦܚ اجتماع، ܕܝܠܦܚ إنه ܐܚܢܝ ܡܐ ܕحاصل ܕܐܪ ܡܐ ܕܐܪ، لازم ܐܚܢܝ محطتنا الأخيرة ܐܗܝ عائلة ܝܠܗ. ܕܡܠܦܚ ܐܕܐ طفلة ܡܫܝܚܐ ܕܐܬܐ ܐܠܢ، ܡܘܠܦ ܠܢ إنه ܐܚܢܝ دائما ܕܗܘܚ في ترابط مع بعض. ܐܕܐ ܡܢܕܝ ܟܡܘܠܦ ܠܢ محبة، ܘܟܡܘܠܦ ܠܢ ܕܐܟܝ ܚܕܡܚ ܚܕܕܐ ܘܕܐܟܝ ܪܚܡܚ ܚܕܕܐ. أكيد، ܚܬܝ ܐܙܗܪ، ܟܐ ܐܢܐ ܟܥܓܒ ܠܝ إنه ܕܡܪܟܙܢ ܠܚܕܐ نقطة ܐܓܘ من خلال العائلة ܕܝܕܢ ܐܚܢܝ. عائلتن ܐܓܘ ܐܡܬ ܟܡܚܬܦܠܐ ܒܥܐܕܐ، ܠܐ ܚܫܒܬ إنه ܟܠܗ ܟܡܚܩܐ ܬܘܢܝܬܐ ܕܡܪܢ لازم ܕܗܘܚ ܟܠܝܠܢ ܚܕ؟ ܥܦܝܐ ܐܒܘܢܐ، صح، ܐܕܐ صحيح ܝܠܗ. نعم. ܐܡܬ ܕܗܘܚ ܡܛܫܪܐ ܟܠ ܚܕ ܒܕܘܟܬܐ، ܠܐ ܦܝܫ ܠܗ معنى ܐܕܐ ܥܐܕܐ. ܡܫܝܚܐ ܠܐ ܟܐ ܝܕܥ ܠܡܢܝ ܐܬܐ، ܐܬܐ ܕܟܠ ܒܪܝ، ܐܬܐ ܕܟܠ ܒܝܬܐ. لازم ܡܫܝܚܐ ܡܕܬܐ ܕܚܙܐ ܠܢ ܟܠܝܠܢ ܚܕܐ ܥܐܕܐ ܘܚܕ ܠܒܐ. ܘܐܚܢܝ ܗܡ ܐܕܐ مجتمع ܠܐ ܟܒܢܐ بعائلة. ܐܕܐ عائلة ܟܐ ܝܠܗ مشتتة، ܐܕܐ مجتمع ܟܠ ܦܐܫ مشتت. بينما ܟܐ ܗܘܐ أواصر قوية دائما من بداية بعائلة، ܘܬܐܝܬܐ ܐܡܐ ܘܒܒܐ ܡܘܠܦܝ ܐܕܐ ܡܫܝܚܐ ܡܢܝ ܝܠܗ ܘܕܡܐ ܝܠܗ ܐܬܝܐ ܠܓܒܢ. حتى ܐܕܐ طفل ܠܡܕ ܩܐܡ ܒܕ ܝܠܦ ܐܕܐ ܡܫܝܚܐ ܡܢܝ ܝܠܗ. ܠܐ ܚܙܐ ܠܗ مجرد مغارة ܚܬܪܬܐ غالية الثمن، أو شجرة لازم ܬܘܝܐ ܟܡܬܘܝܐ ܒܒܝܬܐ، أو ܚܓܬܐ ܚܕܬܐ، أو ܐܟܠܬܐ. فܐܕܐ ܟܡܘܠܦ ܠܢ. أكيد. طفلة ܕܟܐܬܐ ܐܠܢ ܓܙܝܪܢ ܒܐܕܐ ܠܝܠܐ. نعم، أكيد ܚܬܝ ܐܙܗܪ، ܠܐܢܝ ܬܘܢܝܬ̈ܐ ܟܬܝܪ عن العائلة، ܟܥܓܒ ܠܝ ܕܐܡܪܢ إنه ܐܓܘ ܡܐ ܩܕ ܕܝܚ ܟܦܗܡܚ حقيقة ܕعائلة. ܐܓܘ ܚܝܠܐ ܡܢ ܢܩܠܬ̈ܐ ܒܫ ܓܢܫܚ إنه عائلة ܐܗܐ ܝܠܗ الأساس، لأنه ܐܓܘ ܐܢܐ كشخص ܠܐ ܟܡܬܠܢ ܪܚܘܕܝ عائلة. لازم ܬܗܘܝ ܠܝ ܡܢܝ ܐܢܫ̈ܐ ܐܚܪ̈ܢܐ، ܘܗܕܟ حتى ܬܗܝܒܢ ܐܚܢܝ ܕܡܚܩܚ مع العائلة، ܕܟܝܠܗ ܫܒܘܬܝ، ܕܟܝܠܗ ܥܕܬܝ، ܕܟܝܠܗ مجتمع ܕܝܕܝ، ومن بعد إنه دولتي وإلى ما ذلك من ܗܕܐ ܡܢܕܝ ܟܒܕܐ ܡܢ عائلة ܐܒܘܢܐ. ܐܝ ܬܝܒܚ منطلقة المجتمع، ܟܐܢ ܠܝܬ ܠܘܟ عائلة متحابة، متآزرة، ܟܣܡܚܐ ܡܚܕܕܐ، ܗܕܟ ܫܒܩ ܠܘܟ إنسان، ܝܥܢܝ، ܐܝܒܘܟ منطلقة ܕܗܕܐ عالم ܘܗܝܬ ܠܐ ܟܙܕܬ ܡܢܕܝ. نعم. ܝܥܢܝ ܐܝܬ ܠܘܟ ܐܢܫ̈ܐ ܒܚܨܘܟ. وأيضا ܐܚܢܝ ܐܝܒܢ ܗܡ ܕܐܡܪܚ إنه ممكن من خلال ܕعائلة ܕܝܕܢ ܐܚܢܝ ܟܗܘܚ اهتمام ܕܚܕܕܐ، لأن ܢܩܠܬܐ ܚܝܠ مهم، ܚܝܠ مهم ܕܫܥܪܚ باهتمام. ܠܐ ܫܥܪܬ إنه هذا ܡܢܕܝ مهم ܝܠܗ داخل العائلة. ܟܠ ܝܘܡ ܟܐ ܐܬܝܐ ܘܟܐ ܐܙܠܐ ܘܫܘܠܐ ܘمشاكل حياة، مشاكل العالم بصورة عامة. فܐܗܐ ܬܪܒܝ ܐܝܬ ܠܘܟ ܚܕ ملجأ، ܕܡܚܠܨ ܠܘܟ ܚܕ ܐܢܫܐ ܕܡܚܬܕܢ ܠܘܟ، ܟܕܪܬ العائلة ܕܝܘܟ أكيد. أكيد، ܟܥܓܒ ܠܝ ܡܕܥܬܢ ܚܕܐ ܚܒܪܐ، إنه ܚܝܠ ܒܣܝܡܐ ܝܠܗ إنه ܡܬܘܚ ܐܚܢܝ كعائلة إنه ܬܘܚ ܩܪܝܒܐ ܚܝܠ ܠܚܕܕܐ. ܘܐܡܬ ܬܘܚ ܩܪܝܒܐ ܠܚܕܕܐ، ܒܬ ܫܥܪܚ إنه ܐܝܬ ܐܕܝ ܪܚܡܘܬܐ ܚܝܠ ܪܒܬܐ. ܘܐܡܬ ܫܥܪܚ إنه ܐܝܬ ܐܕܝ ܪܚܡܘܬܐ ܚܝܠ ܪܒܬܐ، ܒܬ ܫܥܪܚ إنه ܐܚܢܝ ܟܝܚ ܦܝܫܐ أقوياء. ܘܐܡܬ ܫܥܪܚ إنه ܐܚܢܝ ܟܝܚ أقوياء، ܒܬ ܫܥܪܚ إنه ܐܚܢܝ ܟܝܚ ܚܕܐ شعلة، ܚܕܐ كتلة ܡܢܘܪܐ ܟܝܠܗ ܓܘ ܢܗܪܐ، ܒܬ ܗܝܒܢ ܕܡܓܝܪܚ ܟܠ ܡܢܕܝ ܕܟܝܠܗ ܚܕܪܘܢܢ. ܗܕܟ ܚܫܒܢ ܟܡܚܩܐ رسالة. ܗܕܐ ܡܢܕܝ ܕܡܛܝ ܠܝ ܐܢܐ ܐܠܗ ܐܗܘ ܣܒܒ عائلة ܝܠܗ أكيد، ܠܐ ܐܢܐ ܠܐ ܐܬܐ ܠܗ ܡܢܝ ܐܢܐ. ܩܘܠܝ بعائلة ܓܪܚܡܐ ܡܫܝܚܐ ܘܟܝܕܐ ܐܠܗܐ ܘܟܝܕܐ ܐܘܪܚܐ ܕܐܠܗܐ. ܘܗܕܐ ܡܢܕܝ ܟܡܫܓܥ ܠܗ، مع العلم ܩܡ ܠܢ منطقة ܠܝܬ ܠܗ علاقة ܒܥܕܬܐ ܘܠܝܬ ܠܗ علاقة حتى مسيحية، ܒܝܢ ܐܢܫ̈ܐ ܟܠܝܗܝ ܠܐ ܝܢܐ مسيحيين. ܒܣ ܕܗܘܝܐ عائلتي ܐܗܝ ܡܘܠܦܬܝ ܐܕܐ ܡܢܕܝ ܐܢܐ ܠܐ ܟܘܢ ܡܛܝܬܐ ܠܗܕܐ ܝܘܡܐ أكيد. أكيد، ܚܝܬ ܚܬܐ ܐܙܗܪ. ܕܝܠܢ، ܡܐ ܟܐܬܐ ܠܒܠܘܟ ܡܢ ܕܐܕܐ سؤال، ممكن ܕܡܒܩܪܚ ܒܝܢ إنه ܥܐܕܐ ܕܒܝܠܕܐ ܕܐܟܝ ܟܗܝܒ ܕܫܒܩ عائلة ܡܘܚܕܬܐ ܝܥܢܝ؟ ܐܢܐ ܚܫܒܢ ܒܐܕܐ ܥܐܕܐ ܕܐܬܐ ܠܗ ܓܘܗ ܡܪܢ ܝܫܘܥ ܡܫܝܚܐ، ܡܬܐ ܡܢܗ ܦܨܚܘܬܐ، ܕܐܕܐ ܕܟܝܕܐ ܕܡܘܢܣ. فܐܢܐ ܐܡܐ ܕܟܡ ܦܟܪܢ ܒܐܕܐ ܥܐܕܐ ܘܟܡ ܦܟܪܢ ܒܦܨܚܘܬܐ، ܟܡ ܕܟܪܢ ܐܡܐ ܕܝܢ ܗܘܐ ܐܟܐ ܘܐܢܐ ܙܥܘܪܐ ܘܟܐ ܗܘܚ ܗܘܐ ܐܢܐ ܘܟܠ عائلتي، ܟܠܝܗܝ أفراد ܡܢ عائلة، ܥܡܘ̈ܬܝ ܘܚܠܘ̈ܬܝ ܘܢܫܘܬ̈ܐ ܘܝܠ̈ܐ ܕܥܡܐ ܕܣܘܬܝ ܗܡ. ܟܠܢ. ܒܘܩܬܐ عائلة ܙܥܘܪܬܐ ܝܘܚ ܗܘܐ، ܒܣ ܕܐܗܐ ܠܐ ܚܫܒܢ ܕܒܘܫ ܐܪܝ ܠܢ ܚܕ ܒܝܬܐ. ܟܕ ܗܘܚ ܗܘܐ ܒܚܕܕܐ ܘܚܠܘ̈ܬܝ ܟܐ ܥܒܕܝ ܗܘܐ ܠܢ ألعاب ܕܐܚܢܝ ܘܐܚܢܝ ܙܥܘܪ̈ܐ، ܘܟܣܒܚ ܗܘܐ هدايا، هدايا ܕعيد الميلاد، ܘܟܐ ܗܘܝ ܗܘܐ ܒܝܬܐ ܚܬܝܪܐ، ܟܐ ܐܝܬ ܗܘܐ ܐܟܠܐ ܒܣܝܡܐ، ܟܐ ܗܘܚ ܗܘܐ ܡܢ ܐܢܫ̈ܐ ܕܟܐ ܪܚܡܝ ܠܢ، ܘܟܐ ܗܘܚ ܟܡܘܢܣܚ ܐܕܝ ܦܨܚܘܬܐ ܕܟܐ ܡܬܝ ܠܗ ܕܚܕܐ ܠܢ ܡܪܢ ܝܫܘܥ ܡܫܝܚܐ. نعم. أكيد، ܐܢܐ ܟܫܟܪܢ ܝܘܟ ܚܝܠܐ، ܕܝܠܢ، ܠܐܕܝ مداخلة. ܕܝܠܢ، ܟܐ ܥܓܒ ܠܝ ܒܩܪܢ ܝܘܟ ܚܕ سؤال ممكن ܕܗܘܐ نوعا ما شخصي. ܐܓܘ ܐܗܝܬ ܥܘܒܪܐ ܐܬܝܐ ܐܘܣܬܪܠܝܐ. أكيد ܥܐܕܐ ܕܒܝܠܕܐ مختلف بين ܐܘܣܬܪܠܝܐ ܠܐܟܐ. ممكن ܬܡܐ حالة طقس غير ܡܐ ܕܟܝܠܗ ܐܟܐ. ممكن ܬܡܐ ܐܝܬܢ احتفالات غير ܡܐ ܕܟܝܢܐ ܐܟܐ. ܟܐ ܥܓܒ ܠܘܟ ܕܗܘܬ ܠܢ ܚܕ ܗܕܟ ܚܕܐ نبذة ܙܥܘܪܬܐ عن ܡܐ ܕܟܡܚܬܦܠܝܬܘܢ، ܡܐ ܕܟܥܒܕܝܬܘܢ ܬܡܐ ܘܐܟܐ؟ أكبر اختلاف ܕܚܙܝܢ ܐܟܐ، إنه ܐܟܐ ܐܡܐ ܕܟܐ ܪܚܫܬ ܘܚܝܪܬ ܒܐܕܝ ܡܬܐ، ܐܝܒܘܟ ܕܚܙܬ إنه ܟܠ شعب ܟܝܠܗ ܣܡܝܚܐ ܘܟܝܠܗ ܟܡܚܬܦܠ ܒܐܢܝ ܥܐܕܘ̈ܬܐ. ܐܡܐ ܕܟܐ ܡܩܪܢ ܒحياتي ܘܐܢܐ ܬܡܐ، ܠܐ ܟܐ ܗܘܐ ܟܠ ܡܢܕܝ ܣܡܝܚܐ. ܟܐ ܐܝܬ بعض ܡܢ ܐܢܫ̈ܐ بعد ܟܐ ܗܘܐ ܟܡܫܓܠܝ، ܟܐ ܐܝܬ ܐܢܫ̈ܐ ܟܐ ܗܘܐ ܩܪܐ، ܟܐ ܐܝܬ ܐܢܫ̈ܐ ܟܐ ܗܘܐ ܟܡܣܦܪܝ ܘܐܙܘܠܐ ܠܕܘܟܘ̈ܬܐ، ܘܠܐ ܟܐ ܗܘܚ ܟܠܢ ܠܝܡܐ ܠܚܕܕܐ ܘܟܡܚܬܦܠܚ ܒܚܕܕܐ. ممكن ܚܙܚ بعض ܡܢ أفراد ܕعائلة، ܒܣ ܠܐ ܟܐ ܗܘܚ ܠܝܡܐ ܟܠܢ ܠܚܕܕܐ، ܘܟܠ ܗܕܐ ܒܝܬܐ ܡܠܝܐ ܘܐܘܐ ܒܝܬܐ ܘܫܒܒ̈ܐ ܘܚܙܬ ܐܢܫ̈ܐ ܐܙܘܠܐ ܘܟܐܬܐ ܡܚܕܕܐ ܒܐܕܝ ܡܬܐ. ܠܐ ܚܙܚ ܗܕܟ ܡܢܕܝ ܬܡܐ. أكيد، ܕܝܠܢ، ܚܒܪܬܘܟ ܚܝܠ رائعة ܝܠܗ ܘܬܘܢܝܬܐ ܕܟܐ ܡܐܡܪܬܢ ܚܝܠ ܒܣܝܡܐ ܝܢܐ. أكيد ܐܝܬ ܟܐ ܬܓܥܫܬ ܐܘ ܥܫ ܠܘܟ ܐܢܝ ܬܪܬܝ ܕܘܟܘ̈ܬܐ، ܟܐܢ ܐܟܐ ܒܒܓܕܝܕܐ ܕܟܐ ܕܡܚܬܦܠܬ ܒܥܐܕܘ̈ܬܐ ܒܝܢܬ ܢܫܘ̈ܬܘܟ، ܘܟܐܢ ܒخارج ܬܡܐ ܕܡܚܬܦܠܬ ܗܘܐ ܡܩܡܝ ܒܝܢܬ أصدقاءܘܟ ܘܢܫܘ̈ܬܘܟ. ܐܚܘܢܘ̈ܬܢ ܥܙܝܙ̈ܐ، ܡܩܡܝ 2000 ܫܢ̈ܐ ܡܪܢ ܝܫܘܥ ܡܫܝܚܐ ܟܐ ܝܗܘܐ ܚܫܒܝ إنه ܒܬ ܗܘܐ ܚܕ ܡܠܟܐ ܕܐܬܐ ܡܚܠܨܢ ܡܪܘܡܢ. ܡܩܡܝ 2000 ܫܢ̈ܐ ܚܫܘܒܢ ܡܪܢ ܝܫܘܥ ܡܫܝܚܐ ܒܬ ܐܬܐ ܠܣܘܣܬܐ، ܘܛܥܝܢܐ ܣܝܦܗ ܕܒܬ ܐܬܐ ܡܩܬܠ. ܡܩܡܝ 2000 ܫܢ̈ܐ ܚܫܘܒܢ إنه ܡܪܢ ܝܫܘܥ ܡܫܝܚܐ ܒܬ ܐܬܐ ܘܒܬ ܗܘܝ ܠܗ ܚܝܠܐ ܒܬܪܗ جيوش. ܘܠܐ ܝܕܥܢ إنه ܡܪܢ ܝܫܘܥ ܡܫܝܚܐ ܐܗܘ ܡܠܟܐ ܟܠ ܐܬܝܐ ܕܕܝܐܠ ܠܒܘ̈ܬܐ. ܠܐ ܝܕܥܢ إنه ܐܕܐ ܡܠܟܐ ܐܗܘ ܠܡܠܟܐ ܡܟܝܟܐ، ܡܘܚܬܝܪܐ ܕܒܬ ܗܘܐ ܗܘܝܐ ܡܓܪܐ ܒܝܢܬ ܚܝܘܢ̈ܐ. ܡܘܚܬܝܪܐ ܡܪܢ ܝܫܘܥ ܡܫܝܚܐ ܕܠܐ ܗܘܐ ܟܐܬܐ ܒܩܨܪܐ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܕܐܢܝ ܕܟܐ ܝܗܒܝ ܫܗܪܐ، ܕܦܬܚ ܥܝܢܗܢ ܕܐܢܝ ܕܟܐ ܝܗܒܝ ܡܪܥܐ حتى ܕܡܒܣܡܗܢ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܕܐܢܝ ܕܟܐ ܝܗܒܝ ܥܪܓܝ ܘܫܘܠܐ ܕܡܪܚܫܢ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܕܐܢܝ ܕܟܐ ܝܗܒܝ ܓܢܛܪ̈ܐ ܩܝܡܬܐ ܘܟܡ ܡܩܡܗܢ. ܡܪܢ ܝܫܘܥ ܡܫܝܚܐ ܐܬܝܬܗ ܐܗܐ ܝܠܗ ܦܨܚܘܬܐ ܘܐܗܐ ܝܠܗ ܚܝ̈ܐ. ܫܬ ܗܘܚ ܟܠܢ ܐܚܘܢܘ̈ܬܝ ܘܚܬܘ̈ܬܝ ܒܐܢܝ ܝܘܡܬ̈ܐ ܒܪ̈ܝܟܐ، ܒܐܢܝ ܥܐܕܘ̈ܬܐ، ܕܒܬ ܗܘܚ ܟܠܢ ܦܨܝܚ̈ܐ، ܕܒܬ ܗܘܚ ܟܠܢ جميع ܐܚܢܝ ܘعائلة ܕܝܕܢ، ܕܒܬ ܗܘܚ ܟܠܢ ܚܕ ܟܡ ܫܒܚܚ ܘܟܡ ܙܡܪܚ ܫܡܐ ܕܡܪܢ ܝܫܘܥ ܡܫܝܚܐ. نهاية ܕܐܕܝ حلقة ܕܝܕܢ ܒܬ ܐܡܪܚ شكرا ܕضيوف ܕܝܕܢ، ܚܬܢ ܐܙܗܪ ܘܐܚܘܢܢ ܕܝܠܢ. شكرا للحضور ܕܝܕܟܘܢ، شكرا للخبرات ܕܝܕܟܘܢ، شكرا للمشاركات ܕܝܕܟܘܢ، شكرا ܠܟܠ ܬܘܢܝܬܐ ܕܟܡ ܡܡܪܝܬܘܢ ܠܗ ܘܕܦܠܛ ܠܗ ܡܠܒܟܘܢ. ܟܫܟܪܢ ܐܓܘ ܐܚܘܢܘ̈ܬܝ ܕܟܐ ܝܢܐ ܡܢܢ عازفين ومرتلين، ܟܫܟܪܚܟܘܢ ܚܝܠܐ ܘܟܫܟܪܚ ܟܠܝܟܘܢ ܐܚܬܘܢ ܕܟܡ ܚܙܝܬܘܢ ܠܢ ܘܕܟܡ ܫܡܥܝܬܘܢ ܠܢ. ܒܬ ܡܠܬܩܚ ܒܓܘܟܘܢ ܚܠܩܬܐ ܚܕܬܐ ܘܒܬ ܫܒܩܚܟܘܢ ܒܫܠܡܐ ܘܥܐܕܐ ܒܪܝܟܐ ܕܟܠܝܟܘܢ، ܘܒܬ ܚܬܡܚ لقاء ܕܝܕܢ ܡܢ ܐܚܘܢܢ ܦܪܝܕ ܘܒܬܪܬܝܠܐ، ܘܐܠܗܐ ܡܒܪܟ ܒܟܠܝܟܘܢ. ويسجد.